ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ ܓܘ ܚܠܩܬܐ ܩܕܡܝܬܐ ܡܢ ܚܘܪܙܐ ܕܕܘܪܫܐ ܐܡܢܝܐ. ܐܗܐ ܚܘܪܙܐ ܒܐܬܝܐ ܝܠܗ ܩܬܘܟܘܢ ܡܢ ܡܕܝܢܬܐ ܕܢܘܗܕܪܐ. ܐܗܐ ܚܘܪܙܐ ܒܬ ܚܒܫ ܐܪ̈ܚܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܠܗ ܐܡܢ̈ܐ، ܘܒܬ ܗܡܙܡܚ ܒܘܬ ܐܡܢܐ ܘܒܘܬ ܚܝܘܬܐ ܦܪܨܘܦܝܬܐ ܕܐܡܢܐ ܝܢ ܐܪܚܐ ܕܝܠܗ ܥܡܢ. ܐܡܢܢ ܐܕܝܘܡ ܝܠܗ ܚܕ ܡܚܘܪܐ ܥܠܝܡܐ، ܡܢܢ ܝܠܗ ܡܚܘܪܐ ܪܡܐ ܒܝܬܘ. ܪܡܐ، ܫܠܡܐ ܠܘܟ. ܪܒ ܫܢܐ. ܕܐܟܝ ܝܘܬ؟ ܥܙܝܙܐ، ܫܠܡܐ. ܪܡܐ، ܚܘܪܙܢ ܝܠܗ ܬܠܬܐ ܦܣܘܩ̈ܐ. ܐܝ ܩܕܡܝܬܐ ܝܠܗ ܒܘܬ ܐܡܢܐ ܘܚܕܟܡܐ ܚܝܘܬܐ ܦܪܨܘܦܝܬܐ ܕܐܪܚܐ ܕܟܣܠܢ. ܒܘܩܪܐ ܩܕܡܝܐ ܝܠܗ، ܡܘܕܝ ܝܠܗ ܐܡܢܐ ܩܐ ܪܡܐ ܒܝܬܘ؟ ܗܡܢ ܐܡܢܐ ܟܣܠܝ ܝܠܗ ܚܕ ܣܗܡܐ ܡܢ ܚܝܘܬܐ. ܐܝܟ ܕܝܠܗ ܦܘܠܚܢܐ، ܐܝܟ ܕܝܠܗ ܒܝܬܘܬܐ، ܐܝܟ ܕܝܠܗ ܩܪܝܢܐ. ܐܝܬ ܠܗ ܚܕ ܣܗܡܐ، ܚܕ ܫܘܦܐ ܦܪܝܫܐ ܟܣܠܝ، ܐܝܟ ܕܐܝܬ ܣܗܡ̈ܐ ܐܚܪ̈ܢܐ ܓܘ ܚܝܘܬܝ. ܟܐ ܡܚܒܢ ܝܥܢܝ ܐܗܐ ܟܬܒܬܐ، ܝܥܢܝ ܚܫܒܢ ܐܝܬ ܠܗ، ܝܠܗ ܚܕ ܕܘܟܬܐ، ܝܥܢܝ ܡܨܚ ܐܡܪܚ ܚܕ special، ܐܝܬ ܠܗ ܚܕ ܕܘܟܬܐ ܦܪܝܫܬܐ ܓܘ ܚܝܘܬܝ. ܪܒܐ ܨܦܝܝ. ܚܫܒܬ ܝܠܗ ܫܘܠܐ ܝܢ ܝܠܗ ܡܘܗܒܬܐ ܝܢ ܝܠܗ ܚܕ، ܚܫ ܐܡܪܚ، ܐܚܢܝ ܗܡܫܐ ܐܡܪܚ ܦܠܛܚ ܠܗ ܪܚܫܢ، ܕܪܚ ܠܗ ܠܘܪܩܐ. ܗܡܢ ܟܠܝܬܐ ܝܠܗ ܟܠ ܦܪܨܘܦܐ ܡܢ ܦܪܨܘܦܐ ܝܠܗ ܦܪܝܫܐ، ܝܥܢܝ ܐܝܬ ܟܐ ܒܚܕܟܡܐ ܐܢܫ̈ܐ ܗܘܝܐ ܡܘܗܒܬܐ ܡܫܪܝܐ، ܐܝܬ ܚܕܟܡܐ ܐܚܘܬܝ، ܝܥܢܝ ܐܢܐ ܡܨܢ ܐܡܪܢ ܐܝܟ مثال ܩܐܠܝ، ܐܢܐ ܡܘܫܡܢ ܠܡܫܘܚܝܬܐ ܕܒܒܝ، ܒܒܝ ܟܐ ܟܬܒ ܝܥܢܝ ܡܫܘܚܝܬܐ ܘܗܪ ܗܕܟ ܡܫܘܚܝܬܐ ܙܡܪܢܝܐ ܡܨܢ ܐܡܪܚ ܩܐ ܙܡܪ̈ܐ. ܡܘܫܡܢ ܡܘܚܒܢ ܐܘ ܡܢܕܝ ܘܚܪܬܐ ܫܡܝܥܢ ܠܡܚܘܪ̈ܐ ܐܚܪ̈ܢܐ، ܡܚܘܪ̈ܝܬܐ ܐܚܪ̈ܢܐ. ܡܘܚܒܢ ܐܘ ܡܢܕܝ ܘܡܫܘܪܝܢ ܓܢܝ ܢܝܚܐ ܒܢܝܚܐ ܝܠܦܐ ܠܟܝܠܐ ܘܩܦܝܬܐ، ܡܨܢ ܐܡܪܚ وزن وقافية. ܢܝܚܐ ܒܢܝܚܐ ܓܘܝܓܢ ܡܢ 2011 ܠܐܕܝܐ، ܦܣܘܥܬܐ ܒܬܪ ܦܣܘܥܬܐ، ܚܙܝܢ ܓܢܝ ܝܘܢ ܦܝܫܐ ܨܦܝܝ ܡܢ ܝܘܡܐ ܩܐ ܝܘܡܐ، ܘأكيد ܝܥܢܝ ܗܠܒܬ ܣܢܝܩܬܐ ܝܠܗ ܫܩܠܬܐ ܘܝܗܒܠܬܐ ܡܢ ܡܚܘܪ̈ܐ ܐܚܪ̈ܢܐ ܩܕ ܐܢܫܐ ܡܨܐ ܡܩܘܐ ܠܗ ܓܢܗ ܕܝܗ، ܣܒܒ ܝܠܗ ܐܝܟ ܝܡܐ، ܝܡܐ ܓܪܓ ܐܢܫܐ ܠܐ ܦܨܚܐ ܩܕ ܡܨܐ. ܘܗܪ ܓܘܪܐ ܝܠܗ، ܓܪܓ ܗܪ ܗܘܐ ܣܚܝܐ ܓܘ ܕܝܗ. ܣܘܕܢܬܐ ܝܠܗ ܐܝܐ ܡܘܚܒܐ ܠܝ. ܪܡܐ، ܐܝܢܝ ܥܕܢܐ ܒܘܫ ܠܚܡܬܐ ܝܠܗ ܩܐܠܘܟ ܩܕ ܟܬܒܬ ܚܕܐ ܡܫܘܚܬܐ؟ ܠܝܬ ܚܕܐ ܥܕܢܐ ܡܬܘܚܡܬܐ ܝܢ محددة ܡܨܐ ܐܢܫܐ ܐܡܪ ܓܘ ܕܐܝ ܥܕܢܐ ܡܨܢ ܟܬܒܢ ܝܢ ܓܘ ܥܕܢܐ ܐܚܪܬܐ ܠܐ ܡܨܢ ܟܬܒܢ. ܟܣܠܝ ܝܠܗ ܐܝܟ ܬܚܡܢܬܐ، ܐܝܓܗ ܕܐܬܝܐ ܐܬܝܐ، ܝܥܢܝ ܗܕܟܐ ܒܐܬܝܐ ܬܚܡܢܬܐ، ܘܡܨܐ ܐܢܫܐ ܓܘܒܠ ܡܨܠܐ ܠܗ ܪܫ ܘܪܩܐ، ܐܝܟ ܕܐܕܝܘܡ ܚܙܝܐ ܕموبايلات ܝܠܗ، iPad ܝܠܗ. ܐܢܐ ܒܘܫ ܪܒܐ ܡܚܒܢ موبايل، ܣܒܒ ܠܝܬ ܗܠܩܐ، ܐܢ ܐܢܫܐ ܟܬܒ ܠܗ ܪܫ ܘܪܩܐ ܚܙܬ ܬܠܝܩܬܐ، ܝܥܢܝ ܠܝܫ ܡܫܟܚ ܠܗ ܐܢܫܐ. ܘܗܪ ܗܕܟ ܬܚܡܢܬܐ ܟܐ ܐܙܠܐ ܡܢ ܒܠܐ ܕܐܢܫܐ، ܠܐ ܐܬܝܐ ܐܝܟ ܕܝܠܗ ܥܕܢܐ ܕܐܬܐ ܡܨܚ ܐܡܪܚ وحي ܝܢ إلهام ܩܐ ܐܢܫܐ. ܐܢܐ ܟܐ ܡܚܒܢ ܘܪܩܐ ܣܒܒ ܟܐ ܫܦܢ، ܟܐ ܡܣܩܢ، ܟܐ ܡܨܠܢ، ܟܠܗ. ܐܚܪܢܐ ܓܘ موبايل ܡܨܬ ܥܒܕܬ ܠܗ. ܓܘ موبايل ܝܥܢܝ ܓܪܓ ܥܒܕܬ ܠܗ copy ܘpaste. ܐܝܢܐ ܘܪܩܐ ܠܐ، ܗܪ ܡܣܩܬ ܠܗ ܘܒܫܦܬ ܘܒܡܙܝܕܬ. زين ܪܡܐ، ܠܚܘܕܝܘܬܐ ܝܢ عزلة، ܟܡܐ ܐܝܬ ܠܗ ܡܥܒܕܢܘܬܐ ܠܡܚܪܘܟ؟ ܡܨܚ ܐܡܪܚ 70 ܗܠ 80 ܓܘ، ܣܢܝܩܬܐ ܝܠܗ ܕܗܘܐ ܐܢܫܐ ܒܚܘܕܐ ܕܝܗ ܝܢ ܠܚܘܕܝܘܬܐ ܕܝܗ، ܩܕ ܡܨܐ ܟܬܒ، ܗܘܝܐ ܫܠܝܘܬܐ ܓܘ ܒܝܬܐ، ܦܪܝܫܐܝܬ ܒܥܕܢܐ ܕܠܠܝܐ، ܝܥܢܝ ܒܠܝܠܐ ܒܘܫ ܡܨܐ ܐܢܫܐ ܟܬܒ، ܒܘܫ ܗܘܝܐ ܫܠܝܘܬܐ ܓܘ ܒܝܬܐ، ܝܥܢܝ ܐܢܫ̈ܐ ممكن ܗܘܝ ܕܡܝܟ̈ܐ، ܦܠܝܛܐ، ܝܥܢܝ ܒܘܫ ܥܕܢܐ ܠܚܡܬܐ ܚܙܢ ܟܣܠܝ ܠܠܝܐ، ܐܝܢܐ ܚܕ ܓܗܐ ܬܚܡܢܝܬ̈ܐ ܐܬܝ ܒܝܘܡܐ، ܒܥܕܢܬ̈ܐ ܦܪ̈ܝܫܐ ܝܥܢܝ. ܠܠܝܐ ܕܝܠܗ ܚܫܟܐ ܝܢ ܕܝܠܗ، ܡܐܟ ܕܐܡܪܘܟ، ܒܘܫ ܪܒܐ ܐܣܝܪܐ ܒܫܠܝܘܬܐ. ܒܫܠܝܘܬܐ. ܝܥܢܝ ܐܢ ܗܘܝܐ ܫܠܝܘܬܐ ܐܝܢܐ ܦܠܓܐ ܕܝܘܡܐ ܡܨܬ ܟܬܒܬ ܠܗ. ممكن، ܗܐ، ܠܐ ܝܠܗ ܪܚܩܐ. ܗܘܝܬܐ ܝܠܗ. ܗܘܝܬܐ ܝܠܗ ܪܒܐ ܓܗ̈ܐ. ܒܚܫܒܢ ܐܡܪܘܟ، ܟܠ ܥܕܢܐ ܡܨܬ ܟܬܒܬ، ܝܥܢܝ ܠܐ ܣܦܪܬ ܠܚܕ إلهام ܐܬܝ ܠܘܟ، ܝܥܢܝ ܡܨܬ ܐܡܪܬ ܐܕܝܘܡ ܒܟܬܒܢ، ܟܬܒܬ. ܐܚܪܢܐ ܟܠܝܬܐ ܝܠܗ ܕܐܝܐ، ܐܝܬ ܚܕ ܓܗܐ ܐܬܝܐ ܬܚܡܢܬܐ ܒܓܢܗ، ܚܕ ܓܗܐ ܡܨܐ ܐܢܫܐ ܝܬܒ ܒܓܢܗ، ܬܚܡܢ ܒܘܬ ܚܕ ܡܠܘܐܐ ܝܢ ܚܕ ܡܢܕܝ ܒܪܝܐ ܒܐܢܫܐ، ܡܨܐ ܥܒܕ ܠܗ ܐܝܟ ܡܫܘܚܬܐ، قصة، ܡܨܚ ܐܡܪܚ ܬܘܢܝܬܐ ܗܘܝܐ. ܝܢ ܟܠܝܬܐ ܝܠܗ ܕܐܝܐ ܐܦ ܠܙܡܪ̈ܐ، ܐܝܬ ܚܕܟܡܐ ܙܡܪ̈ܐ ܛܠܒܝ ܙܡܪܬܐ، ܗܘܐ ܚܕ ܡܠܘܐܐ محدد ܓܘ، ܪܒܐ ܙܡܪ̈ܐ ܐܝܬ ܟܐ ܟܬܒܝ، ܐܝܬ ܠܗ ܡܨܝܬܐ ܕܟܬܒܬܐ، ܐܝܢܐ ܚܕܟܡܐ ܡܢܝܗܝ ممكن ܕܠܐ ܗܘܐ ܠܗ ܐܗܐ ܡܨܝܬܐ، ܟܐ ܐܙܠܝ ܠܡܚܘܪܐ ܝܢ ܟܬܒܐ، ܡܡܛܝ ܠܗ ܬܚܡܢܬܐ ܕܐܝܬ ܓܘܝܗܝ. ܩܕ ܡܨܐ ܟܬܒܐ ܕܝܬܒ ܬܚܡܢ ܒܝܗ، ܡܡܛܝ ܠܗ ܒܚܕܐ ܨܘܪܬܐ ܦܪܝܫܬܐ، ܘܣܢܝܩܬܐ ܝܠܗ ܕܗܘܐ ܠܗ ܟܝܠܐ ܦܪܝܫܐ. ܣܒܒ ܙܡܪܐ ܒܘܫ ܪܒܐ ܡܦܠܚܚ ܟܝܠܐ ܚܡܝܫܝܐ، ܫܒܝܥܝܐ، مضاعفات ܕܝܗ ܡܨܚ ܐܡܪܚ، ܕ10، 12، 16، ܝܥܢܝ ܦܪܝܫܐ ܝܠܗ. ܟܠ ܚܕ ܝܬܒ ܠܗ ܪܚܢܐ ܦܪܝܫܐ، ܝܢ ܩܝܢܬܐ ܦܪܝܫܐ. ܦܣܢܝܩܬܐ ܝܠܗ ܕܡܛܝܐ ܬܚܡܢܬܐ ܕܙܡܪܐ ܩܐ ܟܬܒܐ، ܩܕ ܡܨܐ ܟܬܒܐ ܥܒܕ ܠܗ ܒܕܗܝ ܨܘܪܬܐ، ܝܢ ܒܕܗܝ ܦܨܠܐ ܕܒܥܐ ܠܗ ܙܡܪܐ. ܡܘܕܟܪܘܟ ܙܡܪ̈ܐ، ܐܢܐ ܝܕܥܢ ܦܠܝܚܐ ܝܘܬ ܡܢ ܙܡܪ̈ܐ ܘܝܗܒܐ ܝܘܬ ܚܒܪ̈ܢܐ ܩܐ ܙܡܪ̈ܐ. ܡܢ ܡܢܝ ܝܘܬ ܦܠܝܚܐ ܗܠ ܗܕܝܐ؟ ܗܡܢ ܡܢ ܦܪ̈ܝܫܐ ܙܡܪ̈ܐ ܦܠܝܚܢ، ܝܥܢܝ ܓܘ ܐܬܪܐ ܝܠܗ، ܚܕܟܡܐ ܓܘ ܓܠܘܬܐ ܝܠܗ، ܓܘ ܒܪܝܐ، ܓܘ خارج. ܐܝܬܠܢ ܦܘܠܝ ܐܠܒܙܝ، ܡܪܬܝܢ ܐܘܝܬܪ ܝܠܗ، ܡܪܬܝܢ ܐܘܝܬܪ، ܠܝܒܘܢ ܐܘܫܥܢܐ، ܘܐܝܬ ܚܕܟܡܐ ܙܡܪ̈ܝܬܐ ܐܚܪ̈ܢܐ ܠܐ ܝܠܗ ܡܛܝܐ ܠܐܝܬܘܬܐ ܐܝܟ ܝܠܗ ܦܠܚܐ ܐܠܝܗܝ ܓܘ ܐܗܐ ܥܕܢܐ، ܝܠܗ ܐܝܟ ܙܡܪ̈ܝܬܐ ܕܒܣܡ ܣܠܝܦܘ ܝܠܗ، ܡܪܟܘ ܒܝܬ ܝܘܣܦ، ܘܗܠܒܬ ܫܠܡܝ ܘܚܘܒܝ ܐܝܩܪܝ ܩܐܠܝܗܝ ܟܠܝܗܝ، ܐܝܬܠܝ ܐܝܩܪܐ ܪܒܐ ܒܝܗ. ܘܐܝܬ ܙܡܪ̈ܐ ܐܚܪ̈ܢܐ ܐܝܟ ܐܘܓܪ ܐܕܘܪ، ܟܢܝܟܘ ܓܘ ܐܬܪܐ ܕܦܪܢܣܐ، ܐܢ ܠܐ ܓܠܛܚ، ܚܫܒܢ ܓܘ ܦܪܢܣܐ ܝܢ ܣܘܝܕ. ܘܐܝܬ ܙܡܪ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܗܝ ܐܝܬܠܢ ܫܩܠܬܐ ܘܝܗܒܠܬܐ. ܘܡܘܕܟܪܘܟ ܒܘܬ ܟܝܠܐ ܕܡܫܘܚܬܐ. ܚܫܒܬ ܟܝܠܐ ܕܡܫܘܚܬܐ ܐܢ ܗܘܝܐ ܟܠܗ ܡܫܘܚܬܐ ܚܕ ܟܝܠܐ، ܝܕܥܚ ܒܘܫ ܣܢܝܐ ܝܠܗ ܩܐ ܡܬܒܬܐ ܕܩܝܢܬܐ، ܐܝܢܐ ܠܝܬ ܚܫܒܐ ܐܢ ܗܘܝܐ مثلا ܚܫ ܐܡܪܚ ܬܪܝ ܟܝܠ̈ܐ، ܒܬ ܗܘܐ ܒܘܫ ܐܡܢܐ، ܒܘܫ فن، ܒܘܫ ܒܬ ܗܘܝ ܠܗ ܛܥܡܐ؟ ܐܝܐ ܟܠܝܬܐ ܝܠܗ ܠܡܗܝܪܘܬܐ ܕملحن، ܝܥܢܝ ܕܡܬܒ ܠܗ ܪܚܢܐ. ܟܡܐ ܗܘܐ ܙܝܪܝ ܓܘ مقامات، ܟܡܐ ܗܘܐ ܙܝܪܝ، ܝܕܥ ܠܗ طبقة ܕܙܡܪܐ، ܩܕ ܡܨܐ ܡܬܒ ܠܗ ܚܕ لحن ܕܗܘܐ، ܡܨܚ ܐܡܪܚ ܚܫܝܚܐ ܩܐ ܩܠܐ ܕܝܗ، ܩܐ إحساس ܕܝܗ، ܐܢ ܐܝܬ ܠܗ بحة، ܠܝܬ ܠܗ بحة، ܝܥܢܝ ܟܠ ܡܢܕܝ ܟܠܝܬܐ ܝܠܗ ܕܡܬܒ ܠܗ لحن. ܘܗܪ ܗܕܟ ܐܝܬ ܪܒܐ ܟܬܒ̈ܐ ܐܝܟ ܢܦܘܠܝܘܢ ܫܡܥܘܢ، ܕܟܬܒ ܫܥܪ̈ܐ ܘܗܪ ܗܕܟ ܡܬܒ ܠܗ لحن ܩܝܢܬ̈ܐ. ܘܗܘ ܚܕ ܡܢܕܝ ܪܒܐ ܙܚܡܬ ܝܠܗ، ܐܝܢܐ ܟܠܝܬܐ ܝܠܗ ܠܡܗܝܪܘܬܐ، ܝܢ ܡܨܚ ܐܡܪܚ شطارة ܟܬܒܐ. ܪܒܐ ܨܦܝܝ. ܐܢܐ ܝܕܥܢ ܘܪܒܐ ܦܪ̈ܓܢܢ ܝܕܥܝ، ܝܥܙܦܬ ܕأورجن. ܐܢܬ ܛܠܬ ܠأورجن. ܟܡܐ ܕܚܫܒܐ ܐܝܬܠܢ ملحنين ܗܠ ܗܕܟܐ ܙܝܪܟ، ܩܕ ܥܒܕܝ ܚܕ ܙܡܪܬܐ ܪܒܐ ܣܘܕܢܬܐ، ܚܕ ܙܡܪܬܐ ܝܥܢܝ بمستوى ܕܕܘܢܝܐ؟ ܒܠܟܐ ܒܗܘܝܐ ܚܕ ܦܘܢܝܐ ܕܫܡܛ ܠܣܒܪܐ ܕܝܢ، ܝܢ ܗܝܒܝ ܕܝܢ، ܝܥܢܝ ܩܘܪܒܐ ܕ20 ܓܘܡܐ ܒܠܟܐ، ܝܢ 15 ܓܘܡܐ ܡܢ ܐܡܢ̈ܐ ܕܝܢ ܕܐܝܬ ܠܗ ܐܗܐ ܡܨܝܬܐ ܕܡܡܛܝ ܚܕ ܫܘܠܐ ܪܒܐ ܓܢܒܪܐ، ܝܥܢܝ ܚܕ ܫܘܠܐ ܪܒܐ ܓܘܪܐ ܕܡܚܒܝ ܠܗ ܐܢܫ̈ܐ، ܘممكن ܗܘܐ ܐܝܟ ܙܡܪ̈ܝܬܐ ܐܚܪ̈ܢܐ ܕܦܐܫ ܬܘܪܓܡܐ ܠܪܒܐ ܙܡܪ̈ܝܬܐ ܐܚܪ̈ܢܐ، ܝܥܢܝ ܚܙܝ ܠܗ ܚܕ ܪܚܢܐ ܩܝܢܬܐ ܦܪܝܫܐ ܘكلمات ممكن ܗܘܝ ܦܫܝܛܐ ܝܢ ܗܪ ܗܕܟ ܗܘܝ ܙܚܡܬ، ܐܝܢܐ ܙܡܪܬܐ ܚܕ ܡܢܕܝ كامل ܗܘ ܐܚܪܢܐ، ܐܢ ܗܘܝ ܟܠ ܡܢܕܝ ܟܡܝܠܐ، ܐܝܢܐ ܒܘܩܪܟ ܝܗܘܐ ܡܢ ܓܒܐ ܕܪܚܢܐ، ܡܢ ܓܒܐ ܕܪܚܢܐ 15 ܠ20 ܓܘܡܐ ܐܝܬ ܠܗ ܡܨܝܬܐ ܐܘܡܬܢ. ܐܝܢܐ ܠܝܬ ܠܗ ممكن ܡܨܚ ܐܡܪܚ دعم، ܠܝܬ ܠܗ ܝܥܢܝ ܦܨܘܠܝܬܐ ܩܕܡܝܐ ܕܝܠܗ ܝܠܝܦܐ ܠܪܚܢܐ، ܝܥܢܝ ܕܐܟܝ ܡܬܒ ܠܗ ܪܚܢܐ ܡܢ ܫܘܪܝܐ ܗܠ ܦܪܩܬܐ ܕܝܗ. ܐܚܪܢܐ ܗܪ ܗܕܟ ܐܝܟ ܕܐܡܝܪܢ ܒܘܬ ܪܚܢܐ، ܝܥܢܝ ܣܢܝܩܬܐ ܝܠܗ ܕܠܐ ܗܘܝ تكرار. ܗܕܝܐ ܐܢ ܫܡܥܬ ܠܗ ܙܡܪ̈ܝܬܢ ܐܕܝܘܡ ܝܘܡܐ، ܝܥܢܝ ܪܒܐ ܐܝܬ ܓܘܗ تكرار. خاصة ܡܨܚ ܐܡܪܚ ܦܪܝܫܐܝܬ ܙܡܪ̈ܝܬܐ ܕܚܠܘܠܢ̈ܐ ܓܘ كلمات ܘܗܪ ܗܕܟ ܓܘ لحن، ܝܥܢܝ ܓܘ ܩܝܢܬܐ، ܓܘ ܚܒܪ̈ܢܐ ܘܩܝܢܬܐ ܪܒܐ ܐܝܬܢ تكرار. ܘܐܘ ܡܢܕܝ ܪܒܐ ܡܣܩܕ ܠܝ ܐܢܐ. ܝܥܢܝ ܪܒܐ ܕܘܣ ܝܬ، ܐܘܦ ܐܢܐ ܪܒܐ ܣܩܕܢ. ܡܨܚ ܐܡܪܚ ܟܠܗ ܚܕ مقام ܝܢܐ، ܝܢ ܠܝܬܢ إبداع. ܠܝܬܢ ܚܕ ܡܢܕܝ creativity، ܠܝܬ ܚܕ ܡܢܕܝ ܡܢ صفر ܘܗܕܐ ܚܕ ܡܢܕܝ ܚܕܬܐ ܡܢ صفر. ܪܒܐ ܨܦܝܝ، ܕܥܪܚ ܠܡܚܪܐ. ܡܘܕܝ ܝܠܗ ܪܥܝܢܘܟ ܒܘܬ ܡܚܪܐ ܚܐܪܐ؟ ܡܚܪܐ ܚܐܪܐ، ܐܢܐ ܘܡܚܪܐ ܚܐܪܐ ܠܐ ܝܘܚ ܩܘܪܒܐ ܪܒܐ ܠܚܕܕܐ. ܒܘܫ ܪܒܐ ܡܚܒܢ ܡܢ ܟܝܠܐ ܘܩܦܝܬܐ. ܣܒܒ ܓܘ ܡܚܪܐ ܚܐܪܐ ܐܦ ܗܘ ܐܝܬ ܠܗ ܩܢܘܢ̈ܐ ܕܓܢܗ ܕܝܗ، ܝܥܢܝ ܐܝܬ ܠܗ ܐܝܟ ܡܨܚ ܐܡܪܚ ܐܢ ܗܘܐ ܒܝܬܐ ܩܕܡܝܐ ܝܥܢܝ ܬܠܬܐ حركات، ܝܥܢܝ ܬܠܬܐ ܟܝܠ̈ܐ، ܓܪܓ ܓܘܫ ܐܢܫܐ المضاعفات ܕܝܗ، ܠܐܫܬܐ، ܬܫܥܐ، 12، ܕܥܪ ܠܬܫܥܐ، ܝܥܢܝ ܗܘܐ ܒܟܝܦܗ ܟܬܒܐ ܘܠܐ ܗܘܐ ܐܣܝܪܐ ܒܩܦܝܬܐ. ܐܝܢܐ ܡܨܚ ܐܡܪܚ ܒܘܫ ܚܙܢ ܡܘܪܝܐ ܝܢ تحدي ܩܐܠܝ ܕܟܬܒܢ ܟܝܠܐ ܘܩܦܝܬܐ. ܦܝܫܢ ܡܨܚ ܐܡܪܚ ܠܗ مجبر ܕܚܙܢ ܚܒܪ̈ܢܐ ܚܕܬ̈ܐ، ܟܝܠ̈ܐ ܚܕܬ̈ܐ، ܩܦܝܬ̈ܐ ܚܕܬ̈ܐ، ܡܓܪܒܢ ܡܠܚܡܢ ܠܗ، ܒܘܫ ܚܙܢ ܩܐܠܝ ܐܝܟ تحدي ܡܘܪܝܐ. ܐܢ ܡܨܚ ܡܕܥܚ ܩܐ ܦܪ̈ܓܢܢ ܟܝܠܐ ܘܩܦܝܬܐ ܡܘܕܝ ܝܢܐ، ܐܢ ܡܨܬ. ܐܚܪܢܐ ܟܝܠܐ ܝܠܗ ܐܝܟ ܡܨܚ ܐܡܪܚ ܠܗ ܚܒܪ̈ܢܐ ܝܠܗ، ممكن ܕܗܘܝ ܡܢ ܬܠܬܐ ܗܠ ܐܪܒܥܐ، ܟܡܐ ܕܐܣܩܬ ܝܠܗ ܙܘܥܐ. ܟܠ ܙܘܥܐ ܡܨܚ ܚܫܒܚ ܠܗ ܐܝܟ وزن. ܝܥܢܝ ܟܠ ܪܬܡܐ ܕܪܬܡ ܠܗ ܐܢܫܐ ܒܦܘܡܐ ܕܝܗ ܝܠܗ ܐܝܟ ܟܝܠܐ، ܝܠܗ ܚܕ ܙܘܥܐ ܡܨܚ ܐܡܪܚ. ܘܗܪ ܗܕܟ ܩܦܝܬܐ ܝܠܗ ܡܨܚ ܐܡܪܚ ܠܗ ܒعربي ܐܡܪܝ ܠܗ أحرف الرؤى الأخيرة. ܐܦ ܓܘ ܣܘܪܬ ܗܕܟ ܝܠܗ. ܝܥܢܝ ܝܠܗ ܐܣܝܪܬܐ، ܠܐ ܝܠܗ ܐܚܟܝ ܐܬܘܬܐ ܐܚܪܝܬܐ. ܐܝܬ ܚܕܟܡܐ ܪܒܐ ܦܘܪܡܐ ܠܗ ܝܠܗ ܐܚܟܝ ܐܬܘܬܐ ܐܚܪܝܬܐ ܗܘܝܐ ܐܝܟ ܚܕܕܐ. ܐܝܢܐ ܡܨܚ ܐܡܪܚ ܐܝܟ ܟܠܝܬܐ ܠܐ ܝܠܗ ܐܝܟ ܚܝܘܬܐ. ܟܠܝܬܐ ܝܠܗ ܐܝܟ ܡܛܝܬܐ، ܚܝܘܬܐ ܝܠܗ ܐܝܟ ܒܝܘܬܐ. ܝܥܢܝ ܐܝܟ ܕܐܡܪ ܠܗ ܐܢܫܐ، ܪܬܡ ܠܗ ܐܢܫܐ ܪܫ ܠܫܢܐ ܕܝܗ ܗܘܝܐ ܠܚܡܐ، ܝܥܢܝ ܗܘܝܐ ܠܚܝܡܬܐ ܐܝܟ ܙܘܥܐ ܘܒܘܫ ܪܒܐ ܐܝܟ ܦܪܩܬܐ ܕܝܗ، ܐܝܟ أحرف الرؤى الأخيرة ܡܨܚ ܐܡܪܚ. ܪܚܩܐ ܝܘܬ ܡܢ ܡܚܪܐ ܚܐܪܐ، ܝܥܢܝ ܗܝܟ ܠܝܬ ܓܘܪܒܐ ܟܬܒܬ ܡܚܪܐ ܚܐܪܐ؟ ܚܙܢ ܠܗ ܟܣܠܝ ܐܝܟ نثر ܝܠܗ ܒܘܫ ܪܒܐ، ܝܥܢܝ ܒܘܫ ܩܘܪܒܐ ܝܠܗ ܠܗܡܙܡܬܐ ܡܢ ܝܠܗ ܡܚܪܐ. ܝܥܢܝ ܐܝܐ ܐܝܟ ܪܥܝܢܝ ܦܪܨܘܦܝܐ. ܐܝܢܐ نثر ܝܠܗ ܕܘܙ ܝܠܗ ܗܡܙܡܬܐ، ܐܝܢܐ ܡܚܪܐ ܚܐܪܐ ܟܐ ܗܘܐ ܓܘܗ ܚܕ ܬܚܡܢܬܐ ܚܝܠܢܬܐ. ܝܥܢܝ فكرة ܕܡܚܪܐ ܚܐܪܐ، ܚܝܠܢܘܬܐ ܕܡܚܪܐ ܚܐܪܐ ܝܠܗ ܓܘ فكرة. ܗܠܒܬ ܙܚܡܬ ܝܠܗ، ܐܘܦ ܐܢܐ ܚܕ ܒܓܢܝ ܪܚܩܐ ܝܘܢ ܡܢ ܡܚܪܐ ܚܐܪܐ ܒܣܘܪܬ. ܪܒܐ ܨܦܝܝ، ܪܡܐ، ܟܡܐ ܕܚܫܒܐ ܐܝܬܠܗ ܡܥܒܕܢܘܬܐ ܝܢ تأثير ܝܠܦܬܐ ܕܠܫܢܐ ܩܐ ܚܕ ܟܬܒܐ؟ ܝܥܢܝ ܟܬܒܐ ܚܫܒܬ ܓܪܓ ܝܕܥ ܠܫܢܐ ܨܦܝܝ؟ ܐܚܪܢܐ ܩܘܪܒܐ ܕ70 ܓܘ 100، 80 ܓܘ 100 ܓܪܓ ܝܕܥ ܡܢ ܠܫܢܐ ܩܕ ܝܕܥ ܕܐܟܝ ܡܛܘܠ ܒܚܒܪ̈ܢܐ، ܕܐܟܝ ܥܒܕ ܠܗ ܣܘܪܥܦܐ ܕܝܗ، اشتقاقات ܕܝܗ، ܕܐܟܝ فعل، جذر فعل، ܡܨܐ ܫܚܠܦ ܠܗ ܠمفعول به، ܝܢ ܡܨܐ ܐܡܪܚ الفاعل، ܝܕܥ ܕܐܟܝ ܡܛܘܠ ܒܚܒܪ̈ܢܐ ܩܕ ܡܨܐ ܡܠܚܡ ܠܗ ܩܦܝܬܐ ܩܕ ܠܐ ܟܠܐ ܠܚܕ ܕܘܟܐ. ܐܝܢܐ ܗܪ ܗܕܟ ܐܝܬܢ ܪܒܐ ܕܠܐ ܝܠܗ ܩܪܝܐ ܘܟܬܝܒܐ ܒܠܫܢܐ ܕܝܢ، ܐܝܢܐ ܟܬܒ̈ܐ ܓܘܪ̈ܐ ܚܣ ܠܗ ܡܫܡܗ̈ܐ. ܟܬܒܝ ܒܓܪܫܘܢܝ. ܟܬܒܝ ܒܓܪܫܘܢܝ، ܗܐ، ܠܝܬ ܒܝܗ ܚܕ ܡܢܕܝ. ܡܘܕܝ ܝܠܗ ܪܥܝܢܘܟ، ܩܡܘ ܠܝܬ ܒܝܗ ܚܕ ܡܢܕܝ؟ ܐܚܪܢܐ ܐܦ ܐܢܐ ܣܡ ܙܘܕܐ ܐܝܓܗ ܕܐܬܝܐ ܠܝ ܬܚܡܢܬܐ، ممكن ܠܐ ܗܘܝ ܠܝ ورقة وقلم ܩܡ ܐܝܕܝ، موبايل ܗܘܐ ܩܡ ܐܝܕܝ، ܐܦ font، ܝܥܢܝ ܡܨܐ ܐܡܪܚ ܣܘܪܬ ܠܐ ܗܘܝ ܓܘ ܕܝܝ، ܘܐܦ إملائياً ܪܒܐ ܐܢܫ̈ܐ ܠܐ ܝܠܗ ܩܘܝܐ 100 ܓܘ 100 إملائياً ܟܬܒ ܠܗ، ܝܥܢܝ ܐܝܓܗ ܕܟܬܒ ܠܗ ܐܢܫܐ ܒܣܘܪܬ ܚܕܟܡܐ ܒܝܢܐ نشاز، ܐܝܢܐ ܐܢ ܝܬܒ ܐܠܗ ܦܠܚ ܐܠܗ ܡܨܐ ܐܢܫܐ ܡܬܓܒܪ ܠܗ، ܝܥܢܝ ܟܬܒܬܐ ܕܝܗ. ܐܝܢܐ ܒܘܫ ܣܢܝܐ ܝܠܗ ܩܐ ܩܪܝܬܐ ܘܐܝܓܗ ܕܡܫܕܪ ܠܗ ܩܐ ܚܕܟܡܐ ܐܢܫ̈ܐ ܐܚܪ̈ܢܐ، خاصة ܡܢ ܙܡܪ̈ܐ ܐܝܬ ܠܝ ܫܩܠܬܐ ܘܝܗܒܠܬܐ. ܪܒܐ ܡܢܗ ܝܢ ܦܠܓܐ ܡܢܗ ܠܐ ܝܕܥܝ ܠܗ ܠܫܢܐ، ܝܥܢܝ ܐܬܘܬ̈ܐ ܕܝܢ. ܒܓܪܫܘܢܝ ܒܥܪܒܝ ܝܢ ܒܣܘܪܬ، ܒإنجليزي ܒܘܫ ܪܒܐ ܡܨܝ ܩܪܝ ܠܗ. ܪܒܐ ܕܘܙ ܝܘܬ، ܐܘܦ ܐܢܐ ܩܐ ܡܠܝܙܬܐ ܡܐܟ ܕܐܡܪܘܟ، ܟܬܒܚ ܠܗ ܒܓܪܫܘܢܝ. ܐܝܢܐ ܗܡܫܐ ܫܡܝܥܢ ܐܘ ܡܢܕܝ ܓܠܛܐ ܝܠܗ. ܗܠܒܬ ܝܕܥܚ ܓܠܛܐ ܝܠܗ، ܚܕܟܡܐ ܒܠܟܐ ܠܫܢܐ. ܐܢܐ ممكن ܐܘ ܕܠܐ ܝܕܥ ܠܗ ܠܫܢܐ ܠܐ ܡܨܐ ܦܪܕܚ ܠܗ ܒܪܫܐ ܕܝܗ. ܗܠܒܬ ܠܐ ܡܨܐ ܦܝܫܬ ܟܬܒܐ ܐܠܐ ܒܝܠܦܬ ܠܫܢܐ. ܕܘܙ ܝܘܬ، ܕܘܙ ܝܘܬ. ܪܒܐ ܨܦܝܝ ܪܡܐ، ܐܢܬ ܟܬܝܒܐ ܝܘܬ ܡܫܘܚܬܐ ܙܡܪܢܝܬܐ ܘܟܬܝܒܐ ܝܘܬ ܡܫܘܚܝܬ̈ܐ ܥܝܕܝ̈ܐ ܚܘܫ ܐܡܪܚ. ܝܥܢܝ ܕܐܟܝ ܡܨܚ ܦܪܫܚ ܒܝܠ ܡܫܘܚܬܐ ܙܡܪܢܝܬܐ ܘܡܫܘܚܬܐ ܥܝܕܝܬܐ؟ ܡܨܚ ܐܡܪܚ ܡܫܘܚܬܐ ܥܝܕܝܬܐ ܒܘܫ ܪܒܐ ܟܐ ܦܠܚܬ ܥܠ ܚܒܪ̈ܢܐ ܙܚܡܬ، ܝܥܢܝ ܠܐ ܗܘܝ ܚܒܪ̈ܢܐ ܦܫܝܛܐ. ܗܪ ܗܕܟ ܟܝܠܐ ܕܝܗ، ܦܚܠܬܐ ܩܦܝܬܐ ܕܝܗ ܒܘܫ ܗܘܝܐ موحدة ܡܨܚ ܐܡܪܚ، ܝܢ ܗܘܝܐ ܚܕ، ܝܥܢܝ ܓܘܓܬ ܠܚܕ ܩܦܝܐ، ܝܢ ܡܨܚ ܫܚܠܦܬ ܠܗ، ܝܥܢܝ ܐܝܬܠܘܟ ܡܨܝܬܐ ܫܚܠܦܬ ܠܗ، ܐܝܢܐ ܟܡܐ ܕܗܘܝܐ ܚܕ ܩܦܝܬܐ ܒܘܫ ܗܘܝܐ تحدي ܓܘܗ ܕܝܗ، ܒܘܫ ܗܘܝܐ ܝܥܢܝ ܓܘ رتم ܕܝܗ، إلقاء ܕܝܗ ܒܘܫ ܡܨܬ ܗܘܐ ܦܪܝܫܐ، ܝܥܢܝ ܦܪܝܫܐ ܕܓܢܗ ܕܝܗ. ܐܝܢܐ ܙܡܪܢܝܬܐ ܡܨܚ ܐܡܪܚ ܒܘܫ ܪܒܐ ܓܪܓ ܗܘܝܐ ܦܫܝܛܬܐ، ܝܥܢܝ ܚܒܪ̈ܢܐ ܦܫܝܛܐ ܩܐ ܫܡܥܢܐ، ܩܕ ܡܨܐ ܦܪܡܐ ܠܗ ܒܓܠܕܘܬܐ. ܗܪ ܗܕܟ ܩܐ ܙܡܪܐ ܐܝܓܗ ܕܩܪܐ ܠܗ ܡܨܐ ܦܪܡܐ ܠܗ ܘܡܨܐ ܙܡܪ ܠܗ. ܐܝܬ ܪܒܐ ܙܡܪ̈ܐ ܝܥܢܝ ܐܡܪܝ ܠܝ ܡܘܕܝ ܕܟܬܝܒܐ، ܡܚܙܢ ܚܕܟܡܐ ܡܫܘܚܝܬ̈ܐ ܚܙܝ ܚܒܪ̈ܢܐ ܙܚܡܬ ܓܘܗ. ܐܡܪܝ ܠܐ ܡܨܚ ܥܒܕܚ مجازفة، ܝܐ مجازفة ܝܠܗ ܩܐܠܗ، ܝܥܢܝ ܣܒܒ ܐܝܬ ܪܒܐ ܐܢܫ̈ܐ ܒܠܟܐ ܠܐ ܦܪܡܝ ܠܢ ܚܒܪ̈ܢܐ ܙܚܡܬ. ܐܝܢܐ ܐܢܐ ܗܡܫܐ ܓܘܪܒܢ، ܟܡܐ ܕܝܢ ܝܗܒܐ ܙܡܪ̈ܝܬܐ ܬܪܝ ܬܠܬܐ ܚܒܪ̈ܢܐ ܡܓܘܪܒܢ ܡܘܪܢ ܗܘܝ ܚܕܬܐ ܩܐ ܫܡܥܢܐ. ܩܕ ܗܘܐ ܠܗ مثلا ܡܚܒ ܠܗ ܙܡܪܬܐ، ܝܢ ܡܘܚܒܐ ܠܗ ܙܡܪܬܐ ܒܐܙܠ ܒܩܪ ܡܘܕܝ ܝܠܗ ܡܥܢܝܐ ܕܗܘ ܚܒܪܐ، ܡܘܕܝ ܡܥܢܝܐ ܕܗܘ ܚܒܪܐ. ܐܢܫܐ ܡܨܐ ܦܪܣ ܠܗ ܠܫܢܐ ܒܕܐܝܐ ܐܘܪܚܐ. ܪܒܐ ܨܦܝܝ ܪܡܐ، ܗܕܝܐ ܦܣܘܩܐ ܩܕܡܝܐ ܦܪܩ ܠܗ، ܕܐܙܠܚ ܦܣܘܩܐ ܬܪܝܢܐ. ܦܪ̈ܓܢܢ ܡܝܩܪ̈ܐ، ܐܙܠܚ ܚܕ ܦܪܘܫܐ ܟܪܝܐ ܘܒܕ ܕܥܪܚ ܥܡܘܟܘܢ ܡܢ ܦܣܘܩܐ ܬܪܝܢܐ. ܐܘܡܬܢ ܒܘܪܒܙܬܐ ܠܩܛܐ، ܘܟܠ ܚܕ ܠܚܕ ܩܛܐ ܪܡܝܡܐ، ܫܩܠܐ ܒܓܢܗ ܫܘܗܪܐ، ܩܛܘ ܒܐܝܕܬ̈ܐ ܫܡܝܛܐ. ܒܐܡܪܐ ܝܘܚ ܐܪܥܢ ܝܠܗ، ܘܠܝܬ ܠܢ ܓܘܗ ܚܨܝܬܐ، ܒܟܠ ܓܕܫܐ ܕܪܒܢ ܦܬܚܐ، ܘܒܕܘܟܠܐ ܦܝܫܐ ܚܝܛܐ. ܐܘܡܬܢ ܒܘܪܒܙܬܐ ܠܩܛܐ، ܘܟܠ ܚܕ ܠܚܕ ܩܛܐ ܪܡܝܡܐ. ܬܓܪܐ ܒܫܡܐ ܕܐܘܡܬܐ، ܬܓܪܐ ܒܫܡܐ ܕܐܘܡܬܐ، ܠܐ ܝܠܗ ܠܡܢܕܝܢܬܢ ܫܪܝܛܐ. ܐܘܦ ܕܘܟܠܐ ܡܢܘܟ ܪܚܩ ܠܗ، ܘܐܝ ܟܡܐ ܕܓܘ ܕܘܟܠܐ ܡܠܝܛܐ. ܬܓܪܐ ܒܫܡܐ ܕܐܘܡܬܐ، ܠܐ ܝܠܗ ܕܡܢܕܝܢܬܢ ܫܪܝܛܐ. ܐܘܦ ܕܘܟܠܐ ܡܢܘܟ ܪܚܩ ܠܗ، ܘܐܝ ܟܡܐ ܕܓܘ ܕܘܟܠܐ ܡܠܝܛܐ. ܣܛܢܐ ܒܩܘܪܐ ܝܠܗ، ܣܛܢܐ ܒܩܘܪܐ ܝܠܗ، ܥܠ ܡܢܝ ܕܐܬ ܠܦܠܝܛܐ. ܙܒܢܐ ܘܙܒܘܢܐ ܒܐܢܫ̈ܐ، ܘܕܡܐ ܒܘܪܝܕܘܟ ܓܠܝܛܐ. ܕܪܘܫ ܡܢ ܫܢܬܐ ܕܡܘܬܐ، ܕܪܘܫ ܡܢ ܫܢܬܐ ܕܡܘܬܐ، ܘܒܘܫ ܓܘ ܦܘܠܚܢܘܟ ܚܒܝܛܐ. ܩܘܡܐ ܫܪܝ ܟܠ ܩܛܪܐ، ܕܗܠ ܐܕܝܘܡ ܠܨܒܘܬܐ ܡܝܬܐ. ܕܪܘܫ ܡܢ ܫܢܬܐ ܕܡܘܬܐ، ܘܒܘܫ ܓܘ ܦܘܠܚܢܘܟ ܚܒܝܛܐ. ܩܘܡܐ ܫܪܝ ܟܠ ܩܛܪܐ، ܕܗܠ ܐܕܝܘܡ ܠܨܒܘܬܐ ܡܝܬܐ. ܦܠܘܚ ܘܦ ܦܠܘܚ ܩܐ ܫܡܐ ܕܐܘܡܬܐ، ܘܐܢ ܓܠܛܬ ܦܝܫܬ ܠܝܛܐ. ܬܫܥܝܬܐ ܠܐ ܚܡܝܢܢ ܐܢ ܒܩܐܡ ܓܝܒܢ ܣܪܝܛܐ. ܬܫܥܝܬܐ ܠܐ ܚܡܝܢܢ ܐܢ ܒܩܐܡ ܓܝܒܢ ܣܪܝܛܐ. ܐܘܡܬܢ ܒܘܪܒܙܬܐ ܠܩܛܥ̈ܐ، ܘܟܠ ܚܕ ܠܚܕ ܩܛܥܐ ܪܡܝܛܐ. ܫܩܠܐ ܒܓܢܗ ܫܘܒܗܪܐ، ܕܩܛܥܘܗ ܒܐܝܕܬ̈ܐ ܫܡܝܛܐ. ܒܐܡܪܚ ܐܪܥܢ ܝܠܗ، ܒܐܡܪܚ ܐܪܥܢ ܝܠܗ، ܘܠܝܬܠܢ ܓܘܗ ܚܕ ܣܝܛܐ. ܒܟܠ ܓܕܫܐ ܕܪܒܢ ܦܬܚܐ، ܘܒܕܘܓܠܐ ܦܝܫܐ ܚܝܛܐ. ܟܠ ܓܕܫܐ ܕܪܒܢ ܦܬܚܐ، ܘܒܕܘܓܠܐ ܦܝܫܐ ܚܝܛܐ. ܒܕܘܓܠܐ ܦܝܫܐ ܚܝܛܐ. ܦܪ̈ܓܢܢ ܡܝܩܪ̈ܐ، ܕܥܪܢ ܥܡܘܟܘܢ. ܐܚܟܝ ܩܕܡ ܕܫܢܢ ܠܦܣܘܩܐ ܬܪܝܢܐ، ܐܝܬܠܝ ܚܕ ܒܘܩܪܐ ܩܡ ܡܘܢܫܝ ܠܝ ܒܩܪܢ ܩܐܠܘܟ. ܪܡܐ، ܕܐܟܝ ܡܨܐ ܚܕ ܟܬܒܐ ܟܬܒ ܚܕܐ ܡܫܘܚܬܐ ܥܡܝܬܐ، شعبية، ܐܝܢܐ ܗܪ ܒܕܗܝ ܥܕܢܐ ܠܐ ܨܠܐ ܠܚܕ ܫܘܝܐ ܒܘܫ ܟܘܦܐ، ܡܨܚ ܐܡܪܚ ܚܕ ܠܫܢܐ ܝܢ لغة سوقية؟ ܐܢܐ ܟܠܝܬܐ ܝܠܗ ܠܟܬܒܐ، ܝܥܢܝ ܟܠܝܬܐ ܠܟܬܒܐ ܘܗܪ ܗܕܟ ܬܚܡܢܬܐ ܕܙܡܪܐ. ܙܡܪܐ ܐܝܓܗ ܕفرض ܠܗ مثلا ܪܫ ܟܬܒܐ ܕܒܥܝܐ ܗܕܟܐ ܡܠܘܐܐ، ܒܥܝܐ ܗܕܟܐ ܡܢܕܝ ܓܘܗ، ܟܠܝܬܐ ܝܠܗ ܠقناعة ܕܡܚܘܪܐ. ܐܝܬ ܚܕܟܡܐ ܠܐ ܩܒܠܝ ܠܗ ܠܓܢܝܗܝ ܡܦܠܚܝ ܚܒܪ̈ܢܐ ܝܢ ܚܫܚܬ̈ܐ ܠܐ ܚܫܝܚ̈ܐ ܝܢ ܟܘܦܐ ܗܘܝ، ܝܥܢܝ ܩܐ ܫܡܥܢܐ، ܝܥܢܝ ܕܐܟܝ ܐܡܪܝ، ܡܨܚ ܐܡܪܚ ܒعربي تخدش المستمع. ܐܝ ܒܘܫ ܪܒܐ ܡܨܐ ܐܢܫܐ ܡܦܠܚ ܡܕܡܝܬܐ، ܐܦ ܗܝ ܡܕܡܝܬܐ ܒܗܘܝܐ ܚܕ ܨܘܪܬܐ، ܝܥܢܝ ܐܢܐ ܒܘܬ ܓܢܝ ܐܡܪܢ، ܐܝܓܗ ܕܒܥܐ ܡܦܠܚ ܚܕ ܐܢܫܐ، ܝܥܢܝ ܚܕ ܙܡܝܪܬܐ ܗܘܝܐ ܥܡܝܬܐ ܝܢ شعبية، ܡܦܠܚ ܓܘܗ ܕܝ ܒܘܫ ܪܒܐ ܡܕܡܝܬܐ، ܝܢ ܡܨܚ ܐܡܪܚ تشبيه. تشبيه ܒܘܫ ܚܙܢ ܚܫܚܬܐ ܡܢ ܕܐܡܪܗ ܒܚܕ ܨܘܪܬܐ، ܝܥܢܝ ܒܚܕ شكل مباشر. ܝܥܢܝ ܚܕ ܪܫܐ ܐܡܪܗ ܐܗܐ ܚܒܪܐ ܕܒܥܝ ܡܡܛܐ ܠܗ ܩܐ ܫܡܥܢܐ، ܗܘܝܐ ܡܕܡܝܬܐ ܒܘܫ ܨܦܝܝ ܝܠܗ ܡܢ ܗܘܝܐ، ܝܥܢܝ ܒܚܕ ܨܘܪܬܐ مباشرة. ܗܪ ܗܕܟ ܒܘܫ ܚܫܚܬܐ ܗܘܝܐ، ܝܥܢܝ ܐܢܐ ܒܘܬ ܓܢܝ ܝܘܢ ܗܡܙܘܡܐ، ܐܝܢܐ ܟܠܝܬܐ ܝܠܗ ܟܠ ܟܬܒܐ ܐܝܬ ܠܗ ܬܚܡܢܬܐ ܕܓܢܗ، ܐܝܬ ܠܗ style ܕܓܢܗ. ܗܠܒܬ. ܪܒܐ ܨܦܝܝ، ܫܢܚ ܠܦܣܘܩܐ ܬܪܝܢܐ. ܪܡܐ، ܒܚܫܒܐ ܕܡܚܘܪܐ ܡܨܐ ܟܬܒ ܒܘܬ ܚܕ ܡܠܘܐܐ ܝܢ ܚܕ ܓܕܫܐ، ܐܦܢ ܠܐ ܝܠܗ ܗܘܝܐ ܐܒܗ ܐܘܐ ܓܕܫܐ؟ ممكن ܝܠܗ ܕܟܬܒ ܒܘܬ ܓܕܫܐ ܕܝܠܗ ܗܘܝܐ ܒܝܗ، ܘܗܪ ܗܕܟ ܟܬܒ ܒܘܬ ܓܕܫܐ ܕܠܐ ܝܠܗ ܒܪܝܐ ܒܝܗ، ممكن ܒܪܝܐ ܝܠܗ ܒܚܕ ܚܒܪܐ، ܝܢ ܒܚܕ ܚܙܡܢ̈ܐ ܕܝܗ، ܒܚܕ ܐܢܫܘܬ̈ܐ ܕܝܗ، ܡܬܢܐ ܠܗ ܩܐܠܗ ܕܝܗ ܐܗܐ ܩܨܬ، ܐܝܢܐ ܬܘܢܝܬܐ ܕܝܠܗ ܒܪܝܬܐ ܒܝܗ، ܘܡܚܘܪܐ مجسد ܠܗ ܝܢ ܡܓܫܡܢ ܠܗ ܐܝ ܬܚܡܢܬܐ ܐܝܟ ܙܡܝܪܬܐ، ܐܝܟ ܡܫܘܚܬܐ. ܪܒܐ ܙܡܝܪ̈ܝܬܐ، ممكن ܫܡܥ ܠܗ ܐܢܫܐ ܙܡܝܪ̈ܝܬܐ ܕ70، 80 ܘܩܕܡ ܥܕܢܐ ܘܗܪ ܗܕܟ ܗܕܝܐ، ܐܝܬ ܪܒܐ ܡܢܗ ܩܨܬܝܬ̈ܐ ܝܠܗ ممكن ܝܠܗ ܕܒܪܝܐ ܒܐܢܫ̈ܐ. ܘܚܕܟܡܐ ܡܢ ܡܫܘܚܝܬ̈ܐ ممكن ܝܠܗ ܒܪܝܐ ܒܝܝ، ممكن ܝܠܗ ܒܪܝܐ ܒܚܕܟܡܐ ܐܢܫ̈ܐ ܐܚܪ̈ܢܐ. ܘممكن ܕܠܐ ܝܠܗ ܒܪܝܐ ܒܐܦ ܚܕ ܡܢܢ. ܐܝܢܐ ܐܢ ܬܚܡܢܬܐ ܐܝܓܗ ܕܐܬܝܐ، ܡܨܐ ܐܢܫܐ ܡܓܫܡܢ ܠܗ، ܝܥܢܝ ܥܒܕ ܠܗ ܡܫܘܚܬܐ ܝܢ ܙܡܝܪܬܐ. ܪܒܐ ܨܦܝܝ. ܘܒܚܫܒܬ ܐܢ ܗܘ ܓܕܫܐ ܠܐ ܝܠܗ ܗܘܝܐ ܒܘܬ ܟܬܒܐ، ܒܚܫܒܬ ܒܗܘܝܐ ܡܫܘܚܬܐ ܗܪ ܒܕܗܘ ܫܘܝܐ ܕܐܢ ܝܠܗ ܗܘܝܐ ܗܘ ܓܕܫܐ ܒܝܗ؟ ܐܢ ܐܝܬܠܗ ܪܓܫܬܐ ܒܪܝܐ ܗܘ ܡܢܕܝ ܒܝܗ، ممكن ܕܗܘܝܐ ܒܘܫ ܚܝܠܢܬܐ، ܒܘܫ ܡܨܐ ܡܥܒܪ ܠܗ ܒܚܕ ܨܘܪܬܐ، ܝܥܢܝ ܗܘܝܐ ܦܪܝܫܬܐ ܒܓܢܗ ܕܝܗ. ܣܒܒ ܐܝܟ تفاصيل ܟܠܗ ܡܢܕܝܢ̈ܐ ܝܕܥ ܡܘܕܝ ܝܠܗ ܒܪܝܐ. ܐܝܢܐ ممكن ܐܝܓܗ ܕܚܕ ܚܒܪܐ ܡܬܢܐ ܠܗ ܒܘܬ ܚܕ ܩܨܬ، ممكن ܕܡܢܫܝ ܚܕܟܡܐ ܡܢܕܝܢ̈ܐ، ܢܘܩܙ̈ܐ ܙܥܘܪ̈ܐ، تفاصيل ܙܥܘܪ̈ܐ، ممكن ܗܘܝ مؤثر ܪܒܐ ܓܘ ܡܫܘܚܬܐ. ܝܥܢܝ ܟܠܝܬܐ ܝܠܗ، ܝܥܢܝ أكيد ܗܘܝܐ ܒܪܝܬܐ ܒܐܢܫܐ ܒܘܫ ܪܓܫܬܐ ܘܒܘܫ ܚܝܠܢܬܐ ܗܘܝܐ، ܒܘܫ ܡܨܐ ܡܡܛܐ ܠܗ ܬܚܡܢܬܐ. ܪܡܐ، ܫܡܥܚ ܡܢܘܟ ܡܫܘܚܬܐ ܕܚܘܒܐ ܦܪܝܩܐ. ܒܐܡܪܐ ܝܠܗ: ܐܢ ܗܠܐ ܚܫܒܬ ܥܠ ܚܘܒܟ ܣܢܝܩܢ، ܠܐ ܠܐ ܝܘܢ ܛܠܝܐ ܒܬܚܡܢܬܐ ܬܠܝܩܢ، ܒܥܝܢ ܡܕܥܢܟ ܕܐܗܐ ܡܢܕܝ ܠܝܬܢ، ܣܒܪܐ ܩܛܝܠܢ ܘܠܩܨܬܢ ܦܪܝܩܢ. ܚܘܒܢ ܥܠ ܒܪܙܐ، ܚܘܒܢ ܥܠ ܒܪܙܐ ܗܘܐ ܠܗ ܒܢܝܢܐ، ܬܠܝܚ ܠܗ ܒܚܕ ܠܦܐ ܕܠܐ ܝܗܘܐ ܚܝܠܢܐ. ܕܘܓܠܐ ܩܡ ܕܘܓܠܟ ܛܡܝܪܘܢ ܡܢ ܚܦܘܬܐ، ܒܪܙܪܥܐ ܡܝܬܐ ܠܐ ܝܠܗ ܐܝܠܢܐ. ܐܢ ܗܠܐ ܚܫܒܬ، ܐܢ ܗܠܐ ܚܫܒܬ ܠܒܝܘܬܟ ܕܝܪܢ، ܓܘ ܬܪܝ ܥܝܢܬܟ ܠܐ ܝܘܢ ܡܨܝܐ ܕܚܝܪܢ. ܡܘ ܡܨܢ ܐܡܪܢ، ܡܘ ܐܚܪܢܐ ܥܒܕܢ، ܪܚܫܐ ܠܝܬ ܦܝܫܐ، ܐܘܦ ܐܢܐ ܒܩܝܪܢ. ܠܐ ܝܕܥ ܠܟ ܚܘܒܐ، ܠܐ ܝܕܥ ܠܟ ܚܘܒܐ ܘܠܐ ܝܕܥ ܠܟ ܩܕܪܗ. ܠܒܝ ܡܢ ܢܓܣܬܢ ܦܘܠܛ ܠܟ ܡܨܕܪܗ. ܕܫ ܠܟ ܒܐܩܠܬܟ، ܗܐ، ܕܫ ܠܟ ܒܐܩܠܬܟ ܘܕܫ ܠܟ ܕܠܐ ܟܠܝܬܐ. ܓܪܐ ܕܚܘܒܐ، ܐܚܪܢܐ ܥܠܝ ܠܐ ܕܪܐ، ܠܐ ܕܪܐ، ܠܐ ܕܪܐ. ܚܝܬ. ܗܕܝܐ ܐܝܐ ܝܠܗ ܚܕ ܓܕܫܐ ܗܘܝܐ ܒܝܘܟ، ܝܢ ܒܘܬ ܚܕ ܚܒܪܐ، ܝܢ ܝܠܗ ܨܠܡܢܬܐ؟ ܝܠܗ ܚܕ ܓܕܫܐ ܗܘܝܐ ܒܝܝ ܘܗܪ ܗܕܟ ܡܨܢ ܐܡܪܢ ܒܪܝܐ ܝܠܗ ܒܚܕ ܚܒܪܐ ܗܪ ܗܕܟ ܬܪܘܝ. ܘܟܬܝܒܬ ܠܗ، ܡܘܨܠܬ ܠܗ. ܩܕܡܝܐ ܡܨܢ ܐܡܪܢ ܒܝܝ ܝܠܗ ܒܪܝܐ، ܘܗܪ ܗܕܟ ܠܚܝܡܬܐ ܝܠܗ ܐܢܐ، ܝܥܢܝ ܡܫܘܚܬܐ ܗܪ ܢܦܣܐ ܕܝܗ ܒܚܕ ܚܒܪܐ. ܝܥܢܝ ܫܪܝܬܐ ܫܘܪܝܐ ܒܚܕ ܓܕܫܐ ܒܝܘܟ، ܚܪܬܐ ܗܪ ܬܚܡܢܬܐ ܕܡܫܘܚܬܐ ܝܠܗ ܒܝܝ، ܐܣܝܪܬܐ ܝܠܗ ܒܝܝ. ܚܙܝܐ ܝܘܚ ܓܘ ܒܝܬܐ ܬܪܝܢܐ، ܐܡܪܬ: ܚܘܒܢ ܥܠ ܒܪܙܐ ܗܘܐ ܠܗ ܒܢܝܢܐ، ܬܠܚ ܠܗ ܒܚܕ ܠܦܐ ܕܠܐ ܝܗܘܐ ܚܝܠܢܐ. ܕܘܓܠܐ ܩܡ ܕܘܓܠܟ ܛܡܪܗܘܢ ܡܢ ܚܦܘܬܐ، ܒܪܙܪܥܐ ܡܝܬܐ ܠܐ ܝܠܗ ܐܝܠܢܐ. ܐܗܐ ܒܝܬܐ ܒܚܒܫܐ ܝܠܗ ܪܒܐ ܣܛܘܟܣ̈ܐ ܟܝܢܝ̈ܐ ܝܢ عناصر طبيعية. ܐܝܟ ܐܝܬܠܘܟ ܒܪܙܐ، ܐܝܬܠܘܟ ܠܦܐ، ܒܪܙܪܥܐ ܘܐܝܠܢܐ. ܡܨܚ ܐܡܪܚ ܣܗܡܐ ܙܘܕܐ ܡܢ ܨܠܡܢܝܬܘܟ ܟܐ ܫܩܠܬ ܠܗܝ ܡܢ ܟܝܢܐ ܝܢ ܠܝܬ ܠܗ ܚܕ ܡܥܒܕܢܘܬܐ ܓܘܪܬܐ؟ ܐܚܪܢܐ ܟܠܝܬܐ ܝܠܗ ܠܡܫܘܚܬܐ ܘܕܐܟܝ ܝܠܗ ܡܨܚ ܐܡܪܚ مجرى ܕܝܗ ܝܢ ܐܘܪܚܐ ܕܡܫܘܚܬܐ، ܝܥܢܝ ܕܐܟܝ ܡܫܪܝܐ، ܐܝܟܐ ܡܛܝܐ. ܐܝܐ ܒܘܫ ܪܒܐ ܓܘ ܕܗܘ ܒܝܬܐ ܟܕ ܝܘܢ ܒܐܡܪܐ ܚܘܒܢ ܥܠ ܒܪܙܐ، ܚܘܒܐ ܠܐ ܐܬܐ ܠܒܢܝܐ، ܠܐ ܝܠܗ ܚܕ ܡܢܕܝ ܕܐܢܫܐ ܡܨܐ، ܝܥܢܝ ܝܠܗ ملموس، ܠܐ ܝܠܗ ܚܕ ܡܢܕܝ ܕܡܨܐ ܐܢܫܐ ܩܝܬ ܒܝܗ، ܪܓܫ ܒܝܗ. ܐܝܢܐ ممكن ܒܠܒܐ ܗܝ ܪܓܫ ܒܝܗ، ܐܝܢܐ ܠܐ ܒܩܝܕܬܐ. ܗܪ ܗܕܟ ܒܘܫ ܪܒܐ ܝܠܗ ܬܠܚ ܠܗ ܒܚܕ ܠܦܐ، ܝܥܢܝ ܒأمواج ܠܐ ܡܨܝ ܬܠܚܝ ܚܘܒܐ. ܐܝܟ ܕܝܪܚ ܐܡܪܚ ܗܪ ܢܘܩܙܐ ܩܕܡܝܐ ܠܐ ܝܠܗ ܚܕ ܡܢܕܝ ملموس. ܕܘܓܠܐ ܩܡ ܕܘܓܠܟ ܛܡܪܗܘܢ ܡܢ ܚܦܘܬܐ، ܝܥܢܝ ܐܢ ܓܫܩܬ ܪܒܐ ܥܠ ܕܐܗܐ ܒܝܬܐ، ܥܠ ܕܐܢܝ ܓܪ̈ܓܐ، ܒܘܫ ܪܒܐ ܝܠܗ ܡܕܡܝܬܐ، تشبيه. ܐܘ ܡܢܕܝ ܪܒܐ ܡܚܒܢܗ ܐܢܐ، ܒܘܫ ܝܗܒܠ ܚܕ صورة، ܝܥܢܝ ܚܕ ܨܘܪܬܐ ܦܪܝܫܬܐ ܩܐ ܡܫܘܚܬܐ ܐܝܓܗ ܕܝܗܒܬ ܠܗ ܚܒܪ̈ܢܐ ܩܐ ܫܡܥܢܐ ܘܗܘ ܝܬܒ ܬܚܡܘܢܐ ܒܝܗ، ܕܐܟܝ ܝܠܗ ܗܘ ܡܢܕܝ ܒܪܝܐ، ܚܘܒܐ ܕܐܟܝ ܝܠܗ ܬܠܚܐ، ܕܘܓܠܐ ܕܐܟܝ ܝܠܗ ܡܛܡܘܪܐ ܓܢܗ. ܡܨܐ ܡܬܚܡܢܐ ܦܪܡܐ ܠܗ ܐܝܟ ܕܒܥܐ ܗܘ ܦܪܡܐ ܠܗ. ܡܨܐ ܐܣܪ ܒܓܢܗ. ممكن ܗܘ ܓܕܫܐ ܒܪܝܐ ܝܠܗ ܒܝܗ، ܐܝܢܐ ܚܕ ܫܡܥܢܐ ܡܨܐ ܐܣܪ ܒܓܢܗ ܕܝܗ، ܡܨܐ ܐܣܪ ܒܚܕ ܐܚܪܢܐ ܝܕܥ ܠܗ. ܟܠܝܬܐ ܝܠܗ ܠܫܡܥܢܐ. ܠܐܟܐ ܝܠܗ ܚܝܠܐ ܕܡܚܪܐ، ܟܠ ܚܕ ܒܪܢܫܐ ܒܚܫܒ ܠܗ ܠܓܢܗ. ܪܡܐ ܓܘ ܡܫܘܚܬܐ ܕܠܒܐ ܡܝܬܐ، ܒܐܡܪܐ ܝܘܬ: ܬܘܚܪ̈ܘܢܝܐ ܦܝܫ ܠܗܘܢ ܠܒܠܝ، ܐܚܪܢܐ ܠܐ ܫܡܥܬ ܩܠܝ. ܗܕܟܐ ܐܡܝܪܬܐ ܝܠܗ ܘܚܫܬܐ، ܐܪܘܚܝ ܡܢ ܦܓܪܝ ܦܪܝܫܬܐ. ܐܝܡܢ ܕܦܪܩ ܪܡܐ ܡܢ ܟܬܒܬܐ ܕܚܕܐ ܡܫܘܚܬܐ، ܟܐ ܪܦܐ ܠܟܠܗ ܬܘܚܪ̈ܘܢܝܐ ܕܚܒܫܐ ܠܗ ܗܝ ܡܫܘܚܬܐ ܝܢ، ܝܥܢܝ ܟܐ ܡܢܫܐ ܝܢ ܟܐ ܦܝܫܝ ܐܢ ܬܘܚܪ̈ܘܢܝܐ؟ ܐܝܐ ܡܫܘܚܬܐ ܕܠܒܐ ܡܝܬܐ ܡܨܚ ܐܣܪܚ ܠܗ ܒܡܫܘܚܬܐ ܕܚܘܒܐ ܦܪܝܩܐ، ܕܩܡ ܬܢܝܢܐ ܩܡ ܥܕܢܐ، ܚܕ ܥܕܢܐ ܟܪܝܬܐ. ܝܠܗ ܗܪ ܗܕܟ ܗܘ ܓܕܫܐ ܒܝܬܐ ܝܢ ܡܨܚ ܐܡܪܚ نفس الحدث. ܚܕ ܡܫܘܚܬܐ ܐܣܝܪܬܐ ܝܠܗ ܒܕܗܝ ܐܚܪܬܐ. ܐܝܓܗ ܕܒܪܐ ܚܕ ܡܢܕܝ ܒܚܕ ܒܪܢܫܐ ܝܢ ܦܪܨܘܦܐ ܠܐ ܡܨܐ، ܝܥܢܝ ممكن ܕܡܨܐ ܡܢܫܐ ܠܗ ܩܐ ܚܕ فترة ܟܪܝܬܐ، ܐܝܢܐ ܗܪ ܐܣܝܪܐ ܝܠܗ ܒܝܗ، ܒܪܝܐ ܝܠܗ، ܝܥܢܝ ܒܒܪܢܫܐ. ܐܝܢܐ ܗܕܟܐ ܓܕܫܐ ܕܐܝܬ ܠܗ ܡܥܒܕܢܘܬܐ ܪܫ ܐܢܫܐ، ܝܥܢܝ ܒܙܚܡܬ ܝܠܗ ܡܢܫܐ ܠܗ ܝܢ ܡܪܦܐ ܠܗ ܒܬܪ ܕܝܗ. ܦܐܫ ܚܕ ܡܢܕܝ ܙܥܘܪܐ ܒܠܟܐ ܐܣܝܪܐ ܒܐܢܫܐ ܗܠ ܟܡܐ ܕܥܒܪ ܥܕܢܐ، ܝܥܢܝ ܟܡܐ ܕܥܒܪ ܙܒܢܐ. ܐܝܢܐ ܗܪ ܐܝܬ ܚܕܟܡܐ ܬܘܚܪ̈ܘܢܝܐ ܪܡܐ ܟܐ ܡܢܫܝ ܠܗܘܢ. ܗܠܒܬ ܣܢܝܩܬܐ ܝܠܗ ܐܢܫܐ ܡܢܫܐ ܚܕ ܡܨܐ ܓܘܓ ܒܚܝܘܬܐ ܕܝܗ. ܗܘ refresh. ܪܒܐ ܨܦܝܝ. ܪܡܐ، ܐܝܢܝ ܡܢ ܕܐܢܝ ܬܪܝ ܒܓܒܬ، ܚܝܘܬܐ ܐܒܕܝܢܝܬܐ ܡܢ ܒܪܬܐ ܕܚܘܠܡܢܘܟ، ܐܝܢܐ ܕܠܐ ܟܬܒܬܐ ܕܫܥܪ̈ܐ، ܝܢ ܚܝܐ ܠܚܘܕܘܟ ܘܡܨܬ ܟܬܒܬ؟ ܐܝܟ ܕܡܘܕܟܪܝ، ܝܥܢܝ ܟܬܒܬܐ ܕܫܥܪ̈ܐ ܝܢ ܡܫܘܚܝܬ̈ܐ ܝܠܗ ܚܕ ܣܗܡܐ ܡܢ ܚܝܘܬܐ. ܘܗܪ ܗܕܟ ܚܝܬܐ ܡܢ ܫܪܝܟܬܐ ܕܚܝܘܟ ܗܠ ܐܒܕ، ܗܠ ܝܘܡܐ ܕܡܘܬܐ، ܝܠܗ ܐܦ ܗܘ ܚܕ ܣܗܡܐ ܡܢ ܚܝܘܬܐ. ܠܐ ܡܨܚ ܐܡܪܚ ܝܠܗ ܚܝܘܬܐ ܟܠܗ، ܐܝܢܐ ܪܒܐ ܐܢܫ̈ܐ ܚܫܒܝ ܠܗ ܝܠܗ ܚܝܘܬܐ ܟܠܗ. ܗܡ ܡܢ ܩܡ ܡܗܪܬ ܠܝ ܒܗܘ ܒܘܩܪܐ ܪܒܐ. ܡܨܬ ܠܐ ܓܘܒܬ ܐܢ ܒܥܝܬ، ܐܘܦ ܐܝܐ ܒܝܗܒܚ ܠܗ ܩܐܠܘܟ ܐܘܐ option. ܥܒܕܢ مجازفة، ܒܐܡܪܢ ܡܢ ܟܬܒܬܐ. ܥܒܕܬ مجازفة. ܝܥܢܝ ܟܬܒܬ ܐܝܢܐ ܚܝܬ ܠܚܘܕܘܟ. ܚܝܢ ܠܚܘܕܝ. ܗܕܟܐ، ܚܘܫ ܐܡܪܚ ܥܙܝܙܬܐ ܝܠܗ ܟܬܒܬܐ ܐܠܘܟ؟ ܗܕܟܐ ܥܙܝܙܐ ܝܠܗ ܡܚܪܐ ܩܬܘܟ؟ ܐܚܪܢܐ ܐܝܬ ܠܗ ܐܝܟ ܫܘܦܐ ܕܓܢܝ ܟܣܠܝ، ܝܥܢܝ ܡܨܝܢ ܒܐܘܪܚܐ ܕܡܚܪܐ ܘܡܫܘܚܝܬ̈ܐ ܕܡܡܛܢ ܬܚܡܢܝܬ̈ܝ، ܡܡܛܢ ܐܓܪ̈ܝܬܝ، ܗܘܝ ܐܘܡܬܢܝ̈ܐ، ܗܘܝ ܒܘܬ ܚܘܒܐ. ܒܟܠ ܓܓܠܐ ܕܝܠܗ، ܒܟܠ ܡܫܩܠܐ، مرحلة ܕܝܘܚ ܥܒܝܪܐ ܐܘܡܬܢ ܓܘܗ، ܡܨܝܢ ܡܥܒܪܐ ܒܝܗ. ܡܫܩܠܐ ܕܝܘܢ ܥܒܝܪܐ ܐܢܐ ܓܘܗ ܘܡܫܩܠܐ ܕܝܠܗ ܥܒܝܪܬܐ ܐܘܡܬܐ ܓܘܗ ܗܪ ܗܕܟ. ܟܠ ܓܒܐ ܡܢ ܚܝܘܬܐ ܟܬܒܬܐ ܡܡܛܢ ܠܗܘ ܡܢܕܝ. ܐܝܢܐ ܩܘܡܐ، ܝܥܢܝ ممكن ܕܠܐ ܬܦܩܚ ܒܫܪܝܟܬܐ ܕܚܝܐ، ܦܝܫܚ ܠܟܬܒܬܐ ܠܚܘܕܐ، ممكن ܕܥܒܕ ܠܗ ܐܢܫܐ ܗܘ ܡܢܕܝ. ܐܝܢܐ ܟܠܝܬܐ ܝܠܗ ܠܚܝܘܬܐ ܕܐܟܝ ܒܓܘܓܐ، ܐܝܟܐ ܡܡܛܐ ܠܢ. ܪܒܐ ܨܦܝܝ، ܗܡܙܘܡܐ ܝܘܚ ܒܘܬ ܫܪܟܬܐ ܕܚܝܘܬܐ ܘܒܘܬ ܢܩܒܐ. ܐܝܟ ܡܚܘܪܐ، ܪܡܐ ܡܚܘܪܐ، ܕܐܟܝ ܡܨܬ ܡܝܕܥܬ ܝܢ ܚܕܐ ܓܗܐ ܐܚܪܬܐ تعريف ܕܢܩܒܐ ܟܣܠܘܟ؟ ܢܩܒܐ ܠܐ ܝܠܗ ܒܘܫ ܟܘܦܐ ܡܢ ܐܘܪܙܐ ܘܠܐ ܝܠܗ ܒܘܫ ܪܡܐ ܡܢ ܐܘܪܙܐ. ܟܣܠܝ ܝܠܗ ܐܝܟ ܚܕ ܫܘܝܐ، ܠܝܬ ܦܘܪܫܘܢܝܐ ܒܝܢ ܢܩܒܐ ܘܒܝܢ ܐܘܪܙܐ. ܐܝܬܢ ܡܢܕܝܢ̈ܐ ܐܘܪܙܐ ܡܨܐ ܐܚܟܝ ܥܒܕ ܠܗ، ܘܐܝܬܢ ܡܢܕܝܢ̈ܐ ܐܚܟܝ ܢܩܒܐ ܡܨܝ ܥܒܕܐ ܠܗ. ܘܐܚܢܢ ܕܠܐ ܢܩܒܐ ܠܐ ܗܘܚ ܗܘܐ ܐܢܘ̈ܬܝ ܝܬܝܒ̈ܐ ܠܐܟܐ ܐܬܝܐ ܠܐܝܬܘܬܐ. ܘܪܒܐ ܓܘ مجتمع ܕܝܢ ܡܨܚ ܐܡܪܚ ܓܘ Middle East ܝܢ ܓܘ شرق الأوسط ܪܒܐ ܡܨܠܝ ܡܢ قيمة ܝܢ ܛܝܡܐ ܕܢܩܒܐ ܟܣܠܢ. ܪܒܐ ܝܠܗ ܪܕܝܦܬܐ، مضطهدة، ܠܐ ܫܩܠܐ قدر ܕܓܢܗ، ܫܘܦܐ ܕܓܢܗ. ܘܗܡܫܐ ܐܝܬ ܠܢ ܗܝ نظرة ܝܢ ܗܝ ܚܙܝܬܐ ܕܝܠܗ ܒܘܫ ܟܘܦܬܐ ܡܢܢ. ܝܠܗ ܒܘܫ ܟܘܦܬܐ ܡܢܢ، ܐܘܐ ܚܕ ܡܢܕܝ ܪܒܐ ܓܠܛܐ ܝܠܗ. ܣܒܒ ܐܝܬ ܪܒܐ ܓܘ غرب ܝܢ ܡܨܚ ܐܡܪܚ ܓܘ ܡܥܪܒܐ، ܐܬܪ̈ܘܬܐ ܕܡܥܪܒܐ، ܐܡܪܝܟܐ ܝܠܗ، ܐܘܪܘܦܐ ܝܠܗ، ܐܝܬ ܠܗ ܚܕ ܫܘܦܐ ܕܓܢܗ. ܘܗܪ ܗܕܟ ܐܝܟ ܡܨܚ ܐܡܪܚ رئيس ܕكرواتيا. ܝܥܢܝ ܝܠܗ ܡܢܕܝܢ̈ܐ ܥܒܕ ܠܗ ܒܠܟܐ رؤساء ܕܝܢ ܝܢ ܪ̈ܫܢܐ ܕܝܢ ܠܐ ܥܒܕܝ ܠܢ ܡܢܕܝܢ̈ܐ ܕܐܝ ܥܒܕܐ ܠܗ. ܪܡܐ، ܣܗܡܐ ܙܘܕܐ ܡܢ ܡܫܘܚܝܬܘܟ ܝܢܐ ܒܘܬ ܚܘܒܐ ܝܢ ܝܢܐ ܐܘܡܬܢܝ̈ܐ؟ ܦܠܓܐ ܘܦܠܓܐ. ܟܠܝܬܐ ܝܠܗ ܠܓܕܫܐ ܕܥܒܪ ܐܢܫܐ ܓܘܗ ܕܝܗ. ممكن ܕܗܘܝ ܐܘܡܬܢܝ̈ܐ، ممكن ܕܗܘܝ ܒܘܬ ܚܘܒܐ. ܐܦ ܚܘܒܐ ܝܠܗ ܪܒܐ ܡܫܩܠܐ. ܦܪܫܬܐ، ܟܦܫܬܐ، ܪܚܩܬܐ، ܡܚܢܝܬܐ، ܐܘܡܬܢܝܬܐ ܐܦ ܐܝ ܐܝܬܢ ܡܢܗ ܕܝܗ نقد ܗܘܐ، ܝܥܢܝ نقد بناء، ܝܢ ܚܕ ܓܗܐ ܦܪܩ ܣܒܪܐ، ܕܗܘܝ نقد هدام، ܝܥܢܝ ܐܡܪܚ ܡܥܬܒܬ ܠܗ ܐܘܡܬܐ، ܡܥܬܒܬ ܠܗ ܪ̈ܫܢܐ، ܡܥܬܒܬ ܠܗ ܥܕܬܐ، ܕܐܝܟܐ ܝܘܚ ܡܛܝܐ ܘܐܝܟܐ ܝܬܘܢ ܡܡܛܘܝܐ ܠܢ، ܝܥܢܝ ܠܐ ܝܠܗ ܣܢܝܩܬܐ ܕܗܡܫܐ ܝܗܒܚ ܣܒܪܐ، ܐܝܢܐ ܚܕ ܓܗܐ ܓܪܓ ܗܘܬ ܐܢܫܐ نقد هدام، ܩܕ ܕܥܪܝ ܡܬܚܡܢܝ ܚܕܐ ܓܗܐ ܐܚܪܬܐ، ܘممكن ܐܦ نقد بناء ܗܘܐ ܓܘܗ. ܠܐ ܚܫܒܬ ܐܘܐ نقد هدام، ܝܥܢܝ ܒܥܒܕ ܡܥܒܕܢܘܬܐ، ܚܫ ܐܡܪܚ سلبية؟ ܐܚܪܢܐ نقد هدام ܟܣܠܝ ܒܠܟܐ ܠܐ ܡܡܛܐ ܠܝ ܬܚܡܢܬܝ ܒܨܘܪܬܐ ܕܘܙ، ܠܐ ܝܠܗ ܝܥܢܝ ܫܡܛܬܐ ܕܝܠܗ مقابل ܕܝܘܟ، ܠܐ ܝܠܗ ܡܢܝ ܕܝܢ ܡܨܪܬ ܠܗ ܝܢ ܓܠܛܬ ܐܠܗ، ܡܚܙܝܬ ܠܗ ܓܠܛܐ ܐܝܢܐ ܐܝܟ عتاب، ܠܐ ܝܗܒܬ ܠܗ مثلا بديل. ܓܘ نقد بناء ܐܝܓܗ ܕܫܡܛܬ ܠܚܕ ܝܢ ܡܚܙܝܬ ܠܗ ܓܠܛܐ ܕܝܗ، ܝܗܒܬ ܠܗ ܚܕ solution. ܐܝܢܐ ܓܘ هدام ممكن ܕܠܐ ܝܗܒܬ ܠܗ solution، ܐܝܢܐ ܡܚܙܝܬ ܠܗ ܓܠܛܐ ܕܝܗ ܒܘܫ ܪܒܐ ܡܘܕܝ ܝܠܗ. ܫܒܘܩ ܫܡܥܚ ܡܫܘܚܬܐ ܕܡܢ ܒܬܪ ܦܪܩܬܐ ܕܣܗܕ̈ܐ. ܫܦܝܚ ܠܝ ܕܡܝ ܘܠܐ ܠܝ ܕܩܢܝܬܐ، ܢܛܪܘܢ ܐܘܡܬܐ، ܨܘܬܐ ܘܥܕܬܐ، ܒܬܪ ܕܚܫ ܠܗܘܢ ܩܐܡ ܟܠܝܐ، ܟܠ ܚܕ ܛܠܝܐ ܒܚܠܡܐ ܚܠܝܐ. ܬܝܡܘܢ ܕܘܪܘܢ، ܬܝܡܘܢ ܕܘܪܘܢ ܠܒܝܬܐ ܒܝܬܐ، ܡܦܪܩܘ ܠܒܢ ܡܚܫܐ ܘܣܢܝܬܐ، ܚܘܒܐ ܕܐܘܡܬܐ ܕܥܒܪ ܡܠܝܐ، ܐܕܝܘܡ ܝܘܡܐ ܦܘܚܐ ܬܠܝܐ. ܥܠ ܚܘܡܠܢܐ ܘܐܟܠܬܐ ܘܫܬܝܬܐ، ܠܡܢܕܝ ܐܚܪܢܐ ܠܝܬ ܠܢ ܚܙܝܬܐ. ܠܝܬ ܕܘܪܪܐ ܒܓܦܐ ܛܫܝܐ، ܢܘܪܢ ܕܥܝܚܐ ܘܕܡܢ ܩܫܝܐ. ܠܝܬ ܕܘܪܪܐ ܒܓܦܐ ܛܫܝܐ، ܢܘܪܢ ܛܫܝܐ ܘܕܡܢ ܩܫܝܐ. ܓܘ ܟܠ ܙܪܩܬܐ، ܓܘ ܟܠ ܙܪܩܬܐ ܘܓܘ ܟܠ ܓܢܝܬܐ، ܣܦܪܚ ܕܒܪܐ ܙܒܛܬܐ ܐܚܪܬܐ. ܦܪܩ ܠܗܘܢ ܣܗܕܢ ܘܥܡܢ ܟܠܝܐ، ܘܟܠ ܚܕ ܠܚܘܠܗ ܪܩܕܐ ܘܚܕܝܐ. ܓܘ ܟܠ ܙܪܩܬܐ ܘܓܘ ܟܠ ܓܢܝܬܐ، ܣܦܪܚ ܕܒܪܐ ܓܗܐ ܐܚܪܬܐ. ܦܪܩ ܠܗܘܢ ܣܗܕܢ ܘܥܡܢ ܒܠܝܐ، ܘܟܠ ܚܕ ܠܚܘܠܝ، ܚܘܠܐ ܕܣܗܕ̈ܐ، ܪܩܕܐ ܘܚܕܝܐ. ܥܠ ܚܘܠܐ ܕܣܗܕ̈ܐ ܪܩܕܐ ܘܚܕܝܐ. ܡܢܝ ܝܠܗ ܒܪܩܕܐ ܥܠ ܚܘܠܐ ܕܣܗܕ̈ܐ؟ ܠܐ ܡܨܢ ܐܡܪܢ ܒܐܣܟܡܐ ܓܘܢܝܐ ܟܠܝܗܝ، ܐܝܢܐ ܣܗܡܐ ܙܘܕܐ ܡܢ ܪ̈ܫܢܐ ܕܐܘܡܬܐ ܘܗܪ ܗܕܟ ܡܢ ܪ̈ܫܢܐ ܕܥܕܬܐ. ܬܪܘܝ. ܘܗܠ ܐܝܡܢ ܪܡܐ ܒܚܫܒܐ ܝܠܗ، ܗܠ ܐܝܡܢ ܚܫܒ ܪܡܐ ܒܬ ܦܝܫܝ ܪܩܕܐ؟ ܡܨܚ ܐܡܪܚ ܗܪ مستمر ܝܠܗ، ܗܪ ܓܘܓܐ ܝܠܗ، ܪܩܕܬܐ ܪܫ ܚܘܠܐ. ܚܕ ܬܚܡܘܢܐ ܝܠܗ ܒܩܢܝܬܐ ܝܬܝܬܐ ܕܝܗ، ܚܕ ܬܚܡܘܢܐ ܝܠܗ ܒܟܘܪܣܝ ܕܝܗ، ܬܚܡܘܢܐ ܝܠܗ ܒܒܝܬܘܬܐ ܕܝܗ. ܠܐ ܝܠܗ ܐܦ ܚܕ، ܝܢ ܡܨܚ ܐܡܪܚ، ܠܐ ܡܨܚ ܐܡܪܚ ܐܦ ܚܕ، ܐܝܢܐ ܣܗܡܐ ܙܘܕܐ ܠܐ ܝܠܗ ܬܚܡܘܢܐ ܒܐܘܡܬܐ ܘܕܥܬܝܕ ܕܐܘܡܬܐ. ܐܘ انتحار ܝܘܚ ܥܒܕܐ، ܐܘ ܡܢܕܝ ܕܝܘܚ ܥܒܕܐ ܠܕܝܐ انتحار ܝܠܗ. ܩܛܠܚ ܓܢܢ ܓܢܢ ܘܠܐ ܝܘܚ ܬܚܡܘܢܐ. ܘܟܡܐ ܕܒܚܫܒܐ ܡܫܘܚܬܐ ܐܘܡܬܢܝܬܐ ܐܝܬ ܠܗ ܡܥܒܕܢܘܬܐ ܠܒܢܝ̈ ܥܡܢ؟ ܪܘܚܐ ܐܘܡܬܢܝܬܐ، ܝܢ ܪܓܫܬܐ ܐܘܡܬܢܝܬܐ ܪܒܐ ܒܨܝܪܬܐ ܝܠܗ ܕܝܐ. ܦܪܝܫܚ ܒܫܡܢ̈ܐ، ܦܪܝܫܚ ܒܥܕܬܬ̈ܐ، ܐܘ ܡܢܕܝ ܒܙܡܬ ܝܠܗ ܡܟܦܫܬ ܠܗ، ܬܚܘܬ ܚܕ ܐܬܐ، ܬܚܘܬ ܚܕ ܫܡܐ. ܬܚܘܬ ܚܕܐ ܥܕܬܐ، ܝܥܢܝ ܦܝܫܚ ܒܪܒܐ ܓܘܠܦܢ̈ܐ، ܠܐ ܡܨܚ ܗܘܚ ܬܚܘܬ ܚܕ ܓܘܠܦܐ ܕܝܠܗ ܗܘ ܓܘܠܦܐ ܪܫܝܐ ܡܨܚ ܐܡܪܚ ܠܗ، ܕܝܠܗ ܫܡܐ ܐܬܘܪܝܐ. ܪܒܐ ܙܚܡܬ ܕܝܠܗ، ܐܝܢܐ ممكن ܗܘܐ ܠܗ ܡܥܒܕܢܘܬܐ، ܐܝܢܐ ܒܚܕ ܐܣܟܝܡܐ ܪܒܐ، ܝܥܢܝ ܗܕܟܐ ܒܨܘܪܐ، طفيف ܗܘܐ. ܒܚܙܝܐ ܝܘܚ ܪܒܐ، ܝܥܢܝ ܝܕܥܚ ܪܒܐ ܐܢܫ̈ܐ، ܐܢܐ ܘܐܢܬ ܘܚܒܪ̈ܘܬܐ ܕܝܢܐ ܠܐܟܐ. ܠܝܬ، ܐܝܟ ܕܐܡܪܘܟ ܪܘܚܐ ܐܘܡܬܢܝܬܐ ܪܒܐ ܒܨܝܪܬܐ ܝܠܗ. ܕܐܟܝ ܡܨܚ ܒܚܫܒܬܘܟ، ܕܐܟܝ ܡܨܚ ܡܙܝܕܚ ܠܗ ܐܝܐ ܥܝܪܘܬܐ ܐܘܡܬܢܝܬܐ، ܐܘܐ وعي قومي؟ ܐܚܪܢܐ ܟܡܐ ܕܥܠܝܡ̈ܐ ܘܥܠܝܡ̈ܬܐ ܕܝܢ ܚܙܝܐ ܝܠܗ ܕܐܘܡܬܢ ܝܠܗ ܦܘܪܦܣܬܐ، ܝܠܗ ܦܪܝܫܬܐ، ܠܐ ܝܠܗ ܚܕ ܚܒܪܐ، ܠܐ ܝܠܗ ܚܕ، ܝܥܢܝ ܟܠ ܚܕ ܡܢ ܚܕ ܓܒܐ ܝܠܗ، ܠܐ ܝܠܗ ܟܦܫܐ ܡܚܕܕܐ. ܒܙܚܡܬ ܕܝܠܗ ܡܕܥܪܬ ܠܗ ܐܝ ܪܓܫܬܐ ܕܐܝܬ ܗܘܐ ܓܘ 60، ܓܘ 70، ܕܝܗܘܐ ܟܠܗ ܚܕ ܗܡܙܡܬܐ، ܟܠܗ ܚܕ ܨܘܬܐ، ܠܐ ܫܡܛܝ ܗܘܐ ܚܕ ܠܗܘ ܐܚܪܢܐ. ܗܕܝܐ ܓܘ ܫܡܛܬܐ ܕܚܕܕܐ ܒܘܫ ܚܝܠܢܐ ܝܘܚ ܡܢ ܟܠܝܬܐ ܡܚܕܕܐ، ܩܡ ܕܪܩܘܒܠ ܝܢ ܩܡ ܣܢܝܢ̈ܐ، ܩܡ ܐܢܝ ܕܝܠܗ ܬܠܚܐ ܒܝܬܢ. ܫܡܛܬܐ ܕܚܕܕܐ ܒܘܫ ܪܒܐ ܝܠܗ ܗܕܝܐ ܓܘ ܥܕܬܐ. ܘܡܢ ܓܒܐ ܕܐܡܢܐ، ܐܡܢܐ ܓܘܢܐܝܬ، ܚܕܐ ܐܘܡܬܐ ܟܐ ܦܝܫܐ ܝܕܝܥܬܐ ܒܘܬ ܐܡܢܗ ܘܦܪܝܫܐܝܬ ܟܬܝܒ̈ܬܗ، ܝܥܢܝ. ܪܒܐ ܡܢ ܥܠܝܡ̈ܢ ܗܕܝܐ ܠܐ ܩܪܝ، ܠܐ ܡܫܡܥܝ ܫܥܪ̈ܐ، ܠܐ، ܐܢܐ ܕܐܟܝ ܡܨܚ ܐܬܪܚ ܐܠܗ، ܕܐܟܝ ܡܨܚ ܥܒܕܚ ܡܥܒܕܢܘܬܐ ܐܠܗ؟ ܐܚܪܢܐ ܟܠܝܬܐ ܝܠܗ، ܡܨܚ ܐܡܪܚ ܕܐܟܝ ܩܢܛܪܘܢ ܡܪܕܘܬܢܝܐ ܕܐܘܡܬܐ، ܟܠܝܬܐ ܝܠܗ المكاتب ܕܝܢ، ܒܝܬ ܐܪ̈ܟܐ، ܟܠܝܬܐ ܝܠܗ ܪ̈ܫܢܐ ܕܓܒܐ ܘܗܪ ܗܕܟ ܪ̈ܫܢܐ ܕܥܕܬܐ، ܓܪܓ ܡܡܛܝ ܠܗ ܐܓܪܬܐ ܩܐ ܐܢܫ̈ܐ ܕܣܢܝܩܐ ܝܠܗ ܕܝܠܦܝ ܗܕܟܐ ܡܢܕܝ، ܓܘܓܝ ܒܐܘܪܚܐ ܕܘܙ، ܡܨܚ ܐܡܪܚ ܡܪܕܢܝ ܠܗ ܐܢܫ̈ܐ ܕܠܐ ܝܠܗ ܡܘܪܕܢܐ، ܡܠܦܝ ܠܗ ܐܘܪܚܐ ܕܘܙ. ܐܝ ܠܐ ܝܠܗ ܚܕ ܡܢܕܝ ܓܠܛܐ ܕܡܪܕܢܝ ܕܚܕ ܕܠܐ ܝܠܗ ܝܠܝܦܐ. ܐܝܬ ܚܕ ممكن ܩܝܡܐ ܝܠܗ ܓܘ ظروف ܕܠܐ ܝܠܗ ܡܗܘܝܪܬܐ ܠܗ ܩܕ ܩܐܡ ܒܚܕ ܨܘܪܬܐ، ܝܥܢܝ، ܚܫܝܚܬܐ ܘܡܘܪܕܢܬܐ، ܐܝܢܐ ܠܐ ܝܠܗ ܓܠܛܐ ܕܐܢܫܐ ܠܐ. ܘܐܢܐ ܒܚܕ ܓܢܝ ܠܐ ܝܘܢ ܡܘܪܕܢܐ، ܠܝܬ ܚܕ ܐܢܫܐ ܡܘܪܕܢܐ 100 ܓܘ 100. ܪܡܐ، ܒܚܫܒܐ ܝܘܬ، ܐܦܢ ܕܗܘܡܙܡ ܠܢ ܒܘܬ ܕܐܘܐ ܡܠܘܐܐ ܐܡܝܪܘܟ، ܐܝܢܐ ܒܚܫܒܐ ܝܘܬ ܓܘ ܫܘܠܡܐ ܕܟܠ ܚܕܐ ܡܫܘܚܬܐ ܐܘܡܬܢܝܬܐ، ܝܗܒܬ ܣܒܪܐ، ܓܪܓ ܝܗܒܬ ܣܒܪܐ، ܝܢ ܠܐ ܝܠܗ ܗܡܫܐ ܣܢܝܩܬܐ؟ ܠܐ ܚܫܒܢ، ܐܝ ܣܢܝܩܬܐ ܝܠܗ ܒܘܫ ܣܗܡܐ ܙܘܕܐ ܣܢܝܩܬܐ ܝܠܗ ܕܝܗܒܬ ܣܒܪܐ، ܣܒܒ ܐܚܢܝ ܐܝܟ ܐܘܡܬܐ ܣܒܪܐ ܕܝܢ ܪܒܐ ܒܨܘܪܐ ܝܠܗ. ܘܐܝܓܗ ܕܝܗܒܬ ܣܒܪܐ ممكن ܡܣܩܬ ܠܗ ܐܝ نسبة ܕܝܠܗ ܒܨܘܪܬܐ، ܡܨܚ ܐܡܪܚ 20 ܓܘ 100، 10 ܓܘ 100 ܡܢ ܣܒܪܐ، ممكن ܙܝܕܐ ܒܝܗܒܠܬܐ ܕܣܒܪܐ. ܒܣ ܠܐ ܝܠܗ ܣܢܝܩܬܐ ܗܡܫܐ ܐܢܫܐ ܝܗܒܠ ܣܒܪܐ. ܡܢ ܒܘܫ ܐܢܢܩܝܬܐ ܝܠܗ ܕܡܚܙܝܬ ܓܠܛܐ. ܡܚܙܝܬ ܓܠܛܐ ܘܗܪ ܗܕܟ ܝܗܒܬ solution، ܝܢ ܝܗܒܬ ܦܘܢܝܐ ܩܐ ܕܐܢ ܩܛܪ̈ܐ، ܩܐ ܕܐܢ ܫܪܝܬ ܠܗ، ܩܐ ܚܕ ܫܪܝܐ ܝܗܒܬ ܠܗ. ܪܒܐ ܨܦܝܝ، ܡܛܐ ܠܢ ܠܦܣܘܩܐ ܬܠܝܬܝܐ. ܦܪ̈ܓܢܢ ܡܝܩܪ̈ܐ، ܦܣܘܩܐ ܬܠܝܬܝܐ ܝܠܗ ܓܘ ܚܕܐ ܕܘܟܬܐ ܐܚܪܬܐ. ܪܡܐ، ܦܩܕ ܐܙܠܚ. ܪܡܐ، ܫܘܪܐ ܠܢ ܦܣܘܩܐ ܬܠܝܬܝܐ، ܒܬ ܗܘܐ ܕܘܪܫܐ ܒܝܠܘܟ ܘܒܝܠ ܓܢܘܟ ܓܘ ܢܘܪܐ. ܐܝܢܐ ܩܕܡ ܕܫܪܚ ܠܗ، ܡܫܡܥ ܠܢ ܚܕܐ ܡܫܘܚܬܐ ܡܢ ܓܒܝܬܘܟ. ܐܝܬ ܠܝ ܡܫܘܚܬܐ ܕܣܓܕܢ ܫܘܦܪܘ. ܣܓܕܢ ܫܘܦܪܘ ܐܠܗܝܐ، ܒܐܗܐ ܡܢܕܝ ܥܒܕܢ ܚܛܝܬܐ. ܐܝܟ ܐܢ ܝܕܥ ܟܡܐ ܫܘܕܢܐ، ܓܒܝܠܢ ܒܚܘܒܗ ܘܠܐ ܝܠܗ ܝܕܝܥܬܐ. ܦܨܚܐ ܓܢܝ، ܦܨܚܐ ܓܢܝ ܐܝܡܢ ܕܚܙܝܐ، ܒܪܣܡܬܐ ܥܠ ܦܬܗ ܡܠܝܬܐ. ܦܓܪܝ ܕܒܚܐ ܒܥܒܕܢ ܩܬܗ، ܟܠܗ ܚܝܝ ܥܠܗ ܟܠܝܬܐ. ܠܐ ܝܘܢ ܝܕܥܝܐ، ܠܐ ܝܘܢ ܝܕܥܝܐ ܕܐܟܝ ܡܕܥܢܗ، ܒܪܓܫܬܐ ܕܛܫܝܢ ܒܥܘܡܩܐ ܕܠܒܝ. ܠܐ ܝܠܗ ܡܨܝܐ ܕܣܦܪܢ ܐܚܪܢܐ، ܐܝܡܢ ܪܓܫܐ ܒܚܝܠܐ ܕܚܘܒܝ. ܨܠܡܗ ܡܒܝܢ، ܨܠܡܗ ܡܒܝܢ ܕܐܝܡ ܩܘܪܒܝ، ܣܦܪܢ ܦܐܫ ܫܪܪܐ ܩܘܪܒܝ. ܒܣ ܐܝ ܡܨܝܐ ܫܪܝܐ ܟܬܪܝ، ܘܒܬ ܒܣܡܐ ܠܗܘܢ ܟܠܝܗܝ ܕܪܒܝ. ܒܣ ܐܝ ܡܨܝܐ ܫܪܝܐ ܩܛܪܝ، ܘܒܬ ܒܣܡܐ ܠܗܘܢ ܟܠܝܗܝ ܕܪܒܝ. ܡܢ ܙܥܘܪܘܬܐ، ܡܢ ܙܥܘܪܘܬܐ ܚܘܠܡܝ ܝܗܘܐ، ܕܦܝܫܐ ܡܢܝ ܠܝܘܡܐ ܕܡܘܬܐ. ܡܘܪܚ ܚܝܢ ܒܚܫܐ ܘܚܕܘܬܐ، ܡܛܠܒܝ ܗܘܐ ܒܟܠ ܚܕ ܨܠܘܬܐ. ܣܒܪܝ ܦܝܫܐ، ܣܒܪܝ ܦܝܫܐ ܒܐܗܐ ܚܝܘܬܐ، ܒܬ ܐܡܪܐ ܠܝ ܒܫܠܝܘܬܐ، ܟܐ ܒܥܝܢܘܟ ܝܐ ܡܘܚܒܐ، ܐܢܬ ܝܘܬ ܚܝ̈ܐ ܘܐܝܬܘܬܐ. ܟܐ ܒܥܝܢܘܟ ܝܐ ܡܘܚܒܐ، ܐܢܬ ܝܘܬ ܚܝ̈ܐ ܘܐܝܬܘܬܐ. ܐܢܬ ܝܘܬ ܚܝ̈ܐ ܘܐܝܬܘܬܐ. ܐܢܬ ܝܘܬ ܚܝ̈ܐ ܘܐܝܬܘܬܐ. ܚܝܬ. ܪܡܐ، ܒܬ ܒܩܪܢܘܟ ܚܕܟܡܐ ܒܘܩܪ̈ܐ، ܗܠܒܬ ܠܐ ܗܘܐ ܦܘܢܝܐ ܒܗܘܐ ܡܟܡܠܬܐ. ܝܠܗ ܥܠܬܐ ܕܫܒܝܩ ܠܗ ܩܬܝ ܕܟܬܒܢ. ܒܚܕ ܡܠܬܐ ܡܓܘܒܚ ܠܗ ܝܢ ܡܨܚ؟ ܡܨܚ ܦܘܢܝܐ ܝܪܝܟܐ. ܟܠ ܕܐܟܝ ܕܒܥܝܬ. ܡܨܢ ܐܡܪܢ ܒܒܝ ܝܗܘܐ ܥܠܬܐ ܕܫܘܪܝܐ ܓܘ ܟܬܒܬܐ. ܝܠܗ ܗܘ ܦܪܨܘܦܐ ܩܕܡܝܐ ܕܝܗܒܠܗ ܠܒܐ ܩܬܝ ܩܕ ܟܬܒܢ ܡܚܪܐ. ܠܒܐ ܕܓܢܝ، ܝܗܒܠܗ ܠܒܐ ܩܐ ܓܢܝ. ܝܠܗ ܗܘ ܡܚܘܪܐ ܕܒܘܫ ܡܚܒܢܗ ܘܡܫܡܥܢ ܐܠܗ. ܪܒܐ ܝܠܗ، ܠܐ ܡܨܢ ܡܬܚܪܢ ܚܕܟܡܐ ܘܚܕܟܡܐ ܫܒܩܢ ܠܗ، ܐܝܢܐ ܐܢ ܒܘܫ ܪܒܐ ܝܠܗ ܡܪܝܢܐ ܒܢܝܡܝܢ ܘܐܒܪܗܡ ܠܙܪ، ܒܘܫ ܪܒܐ. ܙܡܪ̈ܝܬܐ ܕܚܕ ܙܡܪܐ ܟܐ ܡܥܒܪܝ ܠܝ ܓܘ ܡܘܙܓܐ ܝܢ ܓܘ ܕܟܬܒܬܐ. ܒܘܫ ܪܒܐ ܕܐܫܘܪ ܒܝܬ ܣܪܓܝܣ ܘܐܝܘܢ ܐܓܣܝ. ܡܥܒܪܝ ܠܘܟ ܓܘ ܚܕ ܥܠܡܐ ܦܪܝܫܐ، ܓܘ ܚܕ ܕܘܢܝܐ ܦܪܝܫܬܐ. ܟܐ ܚܝܬ ܓܘܗ، ܓܘ ܙܡܪܬܐ. ܠܐ ܝܠܗ ܙܡܪܬܐ، ܐܝܢܐ ܝܠܗ ܬܘܢܝܬܐ، ܩܨܬ، ܘܝܠܗ ܡܨܚ ܐܡܪܚ ܚܕ ܡܢܕܝ virtual، ܝܠܗ افتراضي، عالم افتراضي، ܥܒܪܬ ܓܘܗ ܕܝܗ ܘܚܝܬ ܠܗ ܗܠ ܪܦܦܐ ܐܚܪܝܐ. ܦܪܝܫܐܝܬ ܙܡܪ̈ܝܬܐ ܥܬܝܩ̈ܐ، ܠܐ ܙܡܪ̈ܝܬܐ ܚܕܬ̈ܐ. ܪܡܐ ܒܝܬܘ ܐܡܪܐ ܝܠܗ ܩܐ ܓܢܗ ܐܢ ܠܐ ܗܘܢ ܗܘܐ ܡܚܘܪܐ ܒܗܘܢ ܗܘܐ؟ ܝܘܢ ܠܐ ܩܪܢ ܓܢܝ، ܐܝ ܓܘ ܟܠ ܬܦܩܬܐ ܐܡܝܪܢ ܠܐ ܩܪܢ ܓܢܝ ܡܚܘܪܐ. ܘܠܐ ܝܠܗ ܝܥܢܝ ܚܕ ܦܘܠܚܢܐ ܕܐܢ ܗܘܝܬ ܡܚܘܪܐ ܠܐ ܡܨܬ ܗܘܝܬ ܚܕ ܡܢܕܝ ܐܚܪܢܐ. ܩܪܝܢܝ ܝܠܗ ܦܝܫܢܐ، ܦܘܠܚܢܐ، ܫܘܠܐ ܝܠܗ ܦܝܫܢܐ. ܡܨܚ ܐܡܪܚ ܐܝܟ hobbies، هوايات ܕܝܝ ܝܠܗ ܦܝܫܢܐ، ܚܝܘܬܝ ܝܠܗ ܟܝܢܝܬܐ. ܥܡ ܡܚܪܐ ܘܕܠܐ ܡܚܪܐ. ܝܥܢܝ ܠܐ ܝܠܗ ܚܕ ܡܢܕܝ ܕܐܢ ܡܨܢ ܥܒܕܢ ܠܐ ܡܨܢ ܥܒܕܢ ܚܕ ܡܢܕܝ ܐܚܪܢܐ. ܝܘܢ ܟܬܒܐ، ܫܥܪ̈ܐ، ܡܫܘܚܝ̈ܬܐ، ܐܝܢܐ ܡܨܢ ܥܕܢܐ ܓܢܐ ܥܒܕܢ ܡܢܕܝܢ̈ܐ ܐܚܪ̈ܢܐ، ܚܘܦܛ̈ܐ ܐܚܪ̈ܢܐ. ܐܗܐ ܝܠܗ ܢܝܫܝ ܡܢ ܡܚܪܐ. ܡܡܛܝܬܐ ܕܐܓܪܬܐ، ܐܢ ܝܠܗ ܐܘܡܬܢܝܬܐ، ܝܢ ܡܡܛܝܬܐ ܕܬܘܢܝܬܝ، ܓܕܫܝ، ܕܝܘܢ ܥܒܝܪܐ ܓܘܝܗܝ، ܝܢ ܩܨܬ ܕܚܘܪܢܝ ܘܩܨܬܝܬ̈ܐ ܐܚܪ̈ܢܐ. ܐܗܐ ܦܪܨܘܦܐ ܒܥܝܢ ܬܦܩܢ ܒܝܗ ܘܗܠ ܗܕܝܐ ܠܐ ܝܘܢ ܬܦܝܩܐ. ܠܝܬܢ ܗܕܟܐ ܦܪܨܘܦܐ ܓܘ ܚܝܘܬܝ. ܠܝܬܢ ܗܕܟܐ ܦܪܨܘܦܐ؟ ܠܝܬܢ. ܗܪ ܗܝܟ؟ ܗܝܟ. ܐܗܐ ܡܠܘܐܐ ܠܐ ܡܨܢ ܟܬܒܢ ܒܣܗ. ܒܘܬ ܣܢܝܬܐ ܒܘܫ ܪܒܐ، ܝܥܢܝ ܫܡܛܬܐ ܕܚܕ ܐܢܫܐ ܦܪܨܘܦܝܘܬܐ ܕܝܗ، ܠܐ ܒܘܬ ܬܚܡܢܬܐ. نقد ܬܚܡܢܬܐ ܘفكرة ܝܠܗ ܟܣܠܝ، ܝܥܢܝ مسموح ܝܠܗ، ܝܥܢܝ ܩܒܠܬܐ ܝܠܗ. ܒܣ ܫܡܛܢ ܚܕ ܒܘܬ ܒܝܬܘܬܐ، ܒܘܬ ܒܝܬܘܬܐ ܕܝܗ، ܒܢܝ̈ ܒܝܬܐ، ܚܙܡܢ̈ܐ، ܝܕܥܢ̈ܐ، ܝܢ ܬܚܡܢܬܐ ܦܘܠܝܛܝܩܝܬܐ، ܝܥܢܝ ܚܕ ܥܠܬܐ ܕܠܐ ܝܠܗ ܚܫܚܬܐ ܩܕ ܡܨܢ ܫܡܛܢ ܠܗ، ܠܐ ܫܡܛܢ ܠܗ ܒܝܗ. ܐܝܢܐ ܒܫܡܛܢ ܠܗ ܐܝܟ فكرة، ܐܝܟ ܬܚܡܢܬܐ، ܐܢ ܗܘܝܐ ܕܘܙ، ܗܘܝܐ ܓܠܛܐ. ܝܥܢܝ ܟܠܝܬܐ ܪܥܝܢܐ ܕܝܗ، ܡܨܢ ܪܥܝܢܐ، ܡܨܢ ܫܡܛܢ ܠܗ، ܟܠܢ ܕܪܩܘܒܠ ܕܝܗ ܘܝܗܒܢ أسباب ܕܝܗ ܩܡܘܕܝ ܝܘܢ ܕܪܩܘܒܠ ܕܝܗ. ܐܝܢܐ ܐܝܟ ܫܡܛܬܐ ܦܪܨܘܦܝܬܐ ܠܐ ܡܨܢ ܥܒܕܢ ܠܗ، ܣܢܝܬܐ ܐܝܬ ܓܘܗ ܕܝܗ ܪܒܐ. ܪܡܐ ܒܝܬܘ، ܪܒܐ ܚܕܝ ܠܝ ܐܕܝܘܡ ܕܘܪܫܐ ܡܢܘܟ، ܘܐܝܩܪܐ ܝܗܘܐ ܩܬܝ. ܗܘܝܬ ܒܣܝܡܐ ܕܗܕܪܘܟ ܥܡܢ. ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܘܗܪ ܗܕܟ ܐܝܬ ܠܝ ܩܘܒܠܛܝܒܘܬܐ ܡܢ ܦܪܣ ܚܙܘܐ ܝܢ ܐܬܝܪܝܬܐ ܕܥܫܬܪ ܩܐ ܬܦܩܬܐ ܘܗܪ ܗܕܟ ܡܢܘܟ ܘܡܢ ܟܠܗ ܦܠܚ̈ܐ ܕܝܢ ܕܝܠܗ ܡܢܢ ܐܕܝܘܡ. ܦܪ̈ܓܢܢ ܡܝܩܪ̈ܐ، ܚܠܩܬܐ ܩܕܡܝܬܐ ܡܢ ܚܘܪܙܐ ܕܘܪܫܐ ܐܡܢܝܐ ܦܪܩܠܗ، ܝܗܘܐ ܥܡ ܡܚܘܪܐ ܪܡܐ ܒܝܬܘ. ܚܙܚ ܠܘܟܘܢ ܓܘ ܚܠܩܝܬ̈ܐ ܐܚܪ̈ܢܐ. ܦܘܫܘܢ ܒܫܝܢܐ.